ມັດຖຸ ລັດຕະນະຕະຍັດສະ ຂໍນອບນ້ອມແດ່ພະລັດຕະນະໄຕດ້ວຍເຊັ່ນເກົ່າ. ຈະເລີນສຸກສະບາຍດີ ທ່ານສາທຸຊົນທຸກຄົນທຸກທ່ານ. ມື້ນີ້ກະວັນທຳມັດສະວະນະ ວັນແຫ່ງການຟັງທຳເນາະ ເປັນມື້ວັນພະໃຫຍ່. ຄັນຍັງພໍມີເວລາ ກໍຈະມາຮ່ວມກັນສົນທະນາປາໄສທຳມະຕາມສົມຄວນ. ກະຜູ້ໃດມີບັນຫາທຳມະຂໍ້ໃດ ບໍ່ວ່າຈະເປັນພະທຳ ຫຼື ວິໄນເນາະ ທີ່ມີຄວາມສົງໄສຢູ່ ຢາກຈະເຂົ້າໃຈໃນຂໍ້ອັດຂໍ້ທຳຕ່າງໆ ກໍສາມາດຮ່ວມກັນສົນທະນາໄດ້. ທ່ານໃດທີ່ເຂົ້າມາແລ້ວ ຄອມເມັນເຂົ້າມາບອກໄດ້ເດີວ່າສຽງຊັດເຈນບໍ່ ໃຊ້ໄດ້ບໍ່? ຫາກວ່າທ່ານໃດມີຄຳຖາມອັນໃດອັນໜຶ່ງເນາະ ກໍສາມາດຄອມເມັນເຂົ້າມາຮ່ວມກັນສົນທະນາໄດ້ ແລ້ວກໍເຂົ້າມາແລ້ວກໍຢ່າລືມເນາະ ແຊໄປເປັນທຳມະທານ ໃຫ້ຫຼາຍໆຄົນໄດ້ມີໂອກາດມາຮ່ວມກັນ. ສຽງໄດ້ຍິນບໍ່ເນາະ ສຽງ? ສຽງໜ້າຈະໄດ້ຍິນເນາະ. ຈະເລີນພອນ ຍາດຕິທຳຜູ້ທີ່ເຂົ້າມາແລ້ວ ຂວັນໃຈ ບຸນພະໄຊ ຄຳສີສະຫວັນ ໂຍມອຳໄພ ພູວົງສີ ແມ່ອອກຕິດ ຍາດຕິທຳທາງເມືອງປາກລາຍເນາະ. ທ່ານໃດເຂົ້າມາແລ້ວກໍຢ່າລືມເດີ ຢ່າລືມຄອມເມັນເຂົ້າມານຳນະວ່າ ສຽງຊັດເຈນດີບໍ່? ດຽວໜ້າຈະລໍຖ້າຈັກໜ້ອຍໜຶ່ງເນາະ ລໍຖ້າຈັກໜ້ອຍໜຶ່ງ ລໍຖ້າຍາດຕິທຳເຂົ້າມາຮ່ວມກັນ. ໂຕພອດ ໄຊຍະເພັດ ກາບນະມັດສະການພະອາຈານ ສຽງພາບຊັດເຈນດີຂ້ານ້ອຍ. ຈະເລີນພອນ ສາທຸເດີ. ໂຍມເຊີດໄຊ ສີຄຳນວນ ຈະເລີນພອນ. ກະເນື່ອງຈາກເວລາບໍ່ຄ່ອຍມີເນາະ ອາຈານເອງກະບໍ່ຄ່ອຍມີໂອກາດໄດ້ມາຮ່ວມສົນທະນາທຳໃນຊ່ວງພາກຄ່ຳ ຕິດພາລະກິດຫຼາຍອັນຫຼາຍຢ່າງ. ມື້ນີ້ກໍມີໂອກາດໄດ້ມາຮ່ວມກັນສົນທະນາປາໄສ. ມີຄຳຖາມເຂົ້າມາເນາະ ດຽວຈັ່ງຄ່ອຍຕອບໄປເທື່ອລະອັນເນາະ ຕອບໄປເທື່ອລະອັນ. ທ່ານໃດເຂົ້າມາແລ້ວ ຊ່ອຍແຊໄປເປັນທຳມະທານເດີ ເພື່ອໃຫ້ຫຼາຍຄົນໄດ້ມາຮ່ວມກັນສົນທະນາທຳໃນຊ່ວງພາກຄ່ຳຂອງວັນທຳມັດສະວະນະນີ້ເນາະ. ສຽງຊັດເຈນດີຂ້ານ້ອຍ ໂຍມຂວັນເຮືອນເນາະ ໂຍມຂວັນເຮືອນ. ໂອ້ ບໍ່ໄດ້ເອີ້ນຊື່ຍາດໂຍມດົນນະ ກໍຈື່ຊື່ໄດ້ແດ່ບໍ່ໄດ້ແດ່ເດີ. ຕອນນີ້ເວລາຜ່ານມາແລ້ວ 3 ນາທີກວ່າໆ ລໍຖ້າອີກຈັກໜ້ອຍໜຶ່ງເນາະ ລໍຖ້າອີກຈັກໜ້ອຍໜຶ່ງ. ຜູ້ໃດມີຄຳຖາມກະໃຫ້ຄອມເມັນມາໄວ້. ກໍຈະຕອບຄຳຖາມແລກເລີຍກໍແລ້ວກັນເນາະ. ມີໂຍມຖາມເຂົ້າມາ ຊື່ເພິ່ນວ່າໂຍມປິກ ບົວຈັນ. ນະມັດສະການທ່ານພະອາຈານ, ໂຍມຢາກຖາມວ່າ ຜູ້ຍິງຜູ້ຊາຍທີ່ໃສ່ຊຸດຂາວມາຢູ່ວັດນັ້ນ ຊ່ວຍງານວັດໄດ້ບໍ່ທ່ານ? ສາທຸ. ຄວາມຈິງແລ້ວເນາະ ການໃສ່ຊຸດໃດກໍຕາມ ສາມາດຊ່ວຍງານວັດງານວາໄດ້ທັງໝົດ. ຄຳວ່າໃສ່ຊຸດສີຂາວ ຜູ້ຍິງຜູ້ຊາຍກໍຕາມ ໃສ່ຊຸດສີຂາວມາວັດນີ້ ກໍຄົງຈະໝາຍເຖິງວ່າ ມາຈຳສິນອຸໂບສົດ ຮັກສາສິນແປດ. ຖາມວ່າຈຳສິນອຸໂບສົດ ຮັກສາສິນແປດຢູ່ວັດ ໃສ່ຊຸດຂາວແລ້ວ ສາມາດຊ່ອຍວຽກວັດວາໄດ້ບໍ່? ກໍຕອບວ່າໄດ້ປົກກະຕິເນາະ. ກໍມີແຕ່ວ່າບໍ່ເຮັດ ໃຫ້ລ່ວງລະເມີດ ສິນທີ່ເຮົາໄດ້ຕັ້ງໃຈຈະປະພຶດ. ສິນແປດມີຈັກຢ່າງ ເຮົາກໍໄປທຳຄວາມເຂົ້າໃຈ. ບໍ່ຂ້າສັດ, ບໍ່ລັກຊັບ, ບໍ່ປະພຶດສິ່ງທີ່ບໍ່ປະເສີດ ຄືການເສບເມຖຸນ, ບໍ່ເວົ້າຕົວະ, ບໍ່ດື່ມນ້ຳເມົາ, ບໍ່ບໍລິໂພກອາຫານເວລາວິການ, ບໍ່ຟ້ອນລຳຂັບຮ້ອງດີດສີຕີເປົ່າ, ປະດັບປະດາດ້ວຍດອກໄມ້, ຂອງຫອມ, ເຄື່ອງໄລ້ທາ ເປັນຕົ້ນ, ແລ້ວກໍບໍ່ນັ່ງນອນທີ່ນັ່ງທີ່ນອນສູງໃຫຍ່. ອັນອື່ນເຮັດໄດ້ໝົດຕາມປົກກະຕິ ຕາມປົກກະຕິເນາະ. ເປັນຄຳຖາມທີ່ໜ້າຈະສືບເນື່ອງນຳກັນມາ. ເພິ່ນບອກວ່າ ອັນນີ້ຊື່ຫຍັງນີ້? ສີນິກບໍ? ຂ້ານ້ອຍຢາກຖາມພະອາຈານ ຖືສິນແປດຢູ່ເຮືອນໄດ້ບໍ່? ເພິ່ນຖາມວ່າຖືສິນແປດຢູ່ເຮືອນໄດ້ບໍ່? ຖືສິນແປດຢູ່ເຮືອນໄດ້ບໍ່? ອາດຕະມາມັກເວົ້າກັບຍາດໂຍມເລື້ອຍໆວ່າ ສິນບໍ່ໄດ້ເລືອກສະຖານທີ່ເນາະ, ສິນບໍ່ໄດ້ຢູ່ວັດ, ສິນບໍ່ໄດ້ຢູ່ບ້ານ, ສິນບໍ່ໄດ້ຢູ່ປ່າ, ສິນບໍ່ໄດ້ຢູ່ທ່ານ້ຳ. ສິນຢູ່ໃສລະ? ສິນຢູ່ທີ່ໃຈຂອງເຮົານະ. ສິນຄືຫຍັງ? ຄວາມງົດເວັ້ນຈາກການຂ້າສັດເປັນຕົ້ນ ຫຼື ຄວາມຕັ້ງໃຈທີ່ຈະງົດເວັ້ນຈາກການຂ້າສັດເປັນຕົ້ນ ເອີ້ນວ່າສິນ. ທີນີ້ຖາມວ່າງົດເວັ້ນຕ້ອງງົດເວັ້ນຢູ່ໃສລະ? ບໍ່ໄດ້ເລືອກສະຖານທີ່. ເຈົ້າງົດເວັ້ນຢູ່ວັດກໍໄດ້, ງົດເວັ້ນຢູ່ບ້ານຢູ່ເຮືອນກໍໄດ້, ງົດເວັ້ນຢູ່ປ່າກໍໄດ້, ງົດເວັ້ນຢູ່ບ່ອນເຮັດວຽກເຮັດງານກໍໄດ້ເບິດເລີຍເນາະ. ສະແດງວ່າບໍ່ໄດ້ຢູ່ທີ່ສະຖານທີ່, ຮັກສາສິນຢູ່ເຮືອນກໍໄດ້. ອ້າວ ອາຈານ ຮັກສາສິນຢູ່ເຮືອນ ຕ້ອງສະມາທານກັບໃຜລະ ຄັນຮັກສາສິນຢູ່ເຮືອນ? ຄຳວ່າສະມາທານສິນນີ້ກໍທຳຄວາມເຂົ້າໃຈກັນເພີ່ມເຕີມເດ້ເນາະ. ຄຳວ່າສະມາທານສິນ, ສະມາທານສິນ, ອັນໃດເອີ້ນວ່າສະມາທານສິນ? ສະມາທານສິນຄືຄວາມຕັ້ງໃຈ, ຄວາມຕັ້ງໃຈທີ່ຈະຖືເອົາຂໍ້ງົດເວັ້ນນັ້ນມາປະຕິບັດ. ສະມາທິຍາມິ ແປວ່າຂ້າພະເຈົ້າຂໍຖືເອົາມາປະຕິບັດໂດຍດີເນາະ, ກໍຄືຕັ້ງໃຈ. ເຈົ້າຢູ່ເຮືອນເຈົ້ານັ້ນແຫຼະ, ເຈົ້າກໍຕັ້ງເຈດຕະນາຂຶ້ນມາວ່າ ຂ້າພະເຈົ້າຈະບໍ່ຂ້າສັດ, ຈະບໍ່ລັກຊັບ, ຈະບໍ່ປະພຶດຜິດໃນກາມ, ບໍ່ເວົ້າຕົວະ, ບໍ່ດື່ມນ້ຳເມົາ, ບໍ່ບໍລິໂພກອາຫານເວລາວິການ ເປັນຕົ້ນ. ຂໍຖືເອົາອົງແຫ່ງອຸໂບສົດສິນມາປະພຶດ, ອຸໂບສົດສິນອັນປະກອບດ້ວຍອົງແປດມາປະພຶດ. ອັນນີ້ກໍຊື່ວ່າເຈົ້າເປັນຜູ້ສະມາທານສິນແຫຼະ, ບໍ່ໄດ້ເຂົ້າວັດ, ບໍ່ໄດ້ໄປວາກໍຕາມແຫຼະ, ກໍຊື່ວ່າເປັນຜູ້ກຳລັງສະມາທານສິນ, ຮັກສາສິນດ້ວຍຕົນເອງເນາະ. ອັນນີ້ຕໍ່ໄປໄວ້ນີ້ເດີ. ໂຍມຂວັນເຮືອນ ແສງຄຳຍອງ ກາບນະມັດສະການພະອາຈານ, ຂໍຖາມແດ່ຂ້ານ້ອຍ, ການສູດມົນແຕ່ເຮົາບໍ່ເຂົ້າໃຈຄວາມໝາຍ ຈະໄດ້ອານິສົງບໍ່ຂ້ານ້ອຍ? ອານິສົງນີ້ຄົງໝາຍເຖິງບຸນແມ່ນບໍ່? ອານິສົງຄົງໝາຍເຖິງບຸນ. ອາດຕະມາເວົ້າເລື້ອຍໆວ່າ ບຸນກຸສົນນີ້ນະ ມັນຄືເຈດຕະນາ, ບາບກໍຄືເຈດຕະນາ. ພະພຸດທະເຈົ້າກໍບອກວ່າ ເຈຕະນາຫັງ ພິກຂະເວ ກຳມັງ ວະທາມິ, ເຈຕະຍິຕວາ ກຳມັງ ກະໂຣຕິ ກາເຍນະ ວາຈາຍະ ມະນະສາ. ພິກຂຸທັງຫຼາຍ, ເຮົາກ່າວເຈດຕະນາວ່າເປັນກຳ, ເພາະບຸກຄົນຈົງໃຈແລ້ວຈຶ່ງເຮັດກຳດ້ວຍກາຍ ວາຈາ ໃຈ. ກໍລະຖາມຕົວເອງນັ້ນແຫຼະ, ຕອນທີ່ເຮົາກຳລັງສວດມົນສາທະຍາຍຢູ່ນະ, ໃຈເຮົາດີບໍ່ ຫຼືວ່າເຮົາຟຸ້ງຊ່ານ? ຈະເຂົ້າໃຈຫຼືບໍ່ເຂົ້າໃຈກໍຕາມແຫຼະ, ຖ້າຫາກວ່າໃຈດີ, ຖ້າຫາກວ່າໃຈສະຫງົບ, ບໍ່ມີຄວາມໂລບ, ຄວາມໂກດ, ຄວາມຫຼົງ, ບໍ່ມີຄວາມຟຸ້ງຊ່ານລຳຄານເກີດຂຶ້ນ, ຕອນນັ້ນກໍຊື່ວ່າເປັນບຸນ. ເມື່ອມີບຸນອານິສົງມັນກໍເກີດຂຶ້ນ. ແຕ່ຖາມວ່າສວດແລ້ວບໍ່ເຂົ້າໃຈເລີຍນີ້ນະ, ປັນຍາມັນເກີດຂຶ້ນບໍ່ອາຈານ? ສຸດຕະມະຍະປັນຍາມັນກໍບໍ່ເກີດເນາະ, ມັນກໍບໍ່ເກີດ, ສຸດຕະມະຍະປັນຍາບໍ່ເກີດ. ເຂົ້າໃຈບໍ່? ເຂົ້າໃຈຄຳວ່າສຸດຕະມະຍະປັນຍາເນາະ. ສຸດຕະມະຍະປັນຍາກໍຄືປັນຍາທີ່ເກີດຂຶ້ນຈາກການຟັງແລ້ວເຂົ້າໃຈ, ເກີດຂຶ້ນຈາກການຮັບຮູ້ແລະເຂົ້າໃຈ, ມັນບໍ່ເກີດຂຶ້ນ. ແຕ່ບຸນໄດ້ບໍ່ລະ? ຄັນໃຈເຈົ້າດີກໍເປັນບຸນໃນຂະນະນັ້ນ. ຄັນໃຈເຈົ້າບໍ່ດີ, ເຖິງເຈົ້າຈະໄປສວດມົນແປໄດ້ພ້ອມ, ແປໄດ້ໝົດເລີຍ, ແຕ່ວ່າຟຸ້ງຊ່ານລຳຄານໃຈຢູ່, ມັນກໍບໍ່ເປັນບຸນເນາະ, ມັນກໍບໍ່ເປັນບຸນ. ພະສົມເດັດກົງສະຫວັນ ຈັນທະວົງ ໄຊຊະນະລາມ ສຸຂະກາໂມ. ໂອ້ ຊື່ເພິ່ນຍາວເນາະ. ເພິ່ນຖາມມາແບບນີ້ວ່າ ຂໍນ້ອມນະມັດສະການພະອາຈານ, ຂ້ານ້ອຍຂໍຖາມແດ່ ເວລາໄຫວ້ພະນັ່ງຂັດຕະມາດໄດ້ບໍ່? ຕອບບັນຫາທຳມະທານໃຫ້ຂ້ານ້ອຍແດ່. ສວດມົນນັ່ງຂັດຕະມາດໄດ້ບໍ່? ຈຸດປະສົງຂອງການສວດມົນຫັ້ນນະຄືອີ່ຫຍັງ? ໄຫວ້ພະຫັ້ນນະເນາະ ຕ້ອງການຈະທຳຄວາມນອບນ້ອມຕໍ່ພະພຸດ ພະທຳ ພະສົງ, ຕ້ອງການທີ່ຈະກ່າວສັນລະເສີນຄຸນຂອງພະພຸດ ພະທຳ ພະສົງ ແລະ ສາທະຍາຍພະສູດຕ່າງໆ. ຫາກວ່າເຮົາສາມາດເຮັດໄດ້ ຕອນກາບນະມັດສະການພະພຸດ ພະທຳ ພະສົງ ກ່າວສັນລະເສີນຢູ່ນັ້ນ, ຫາກເຮັດໄດ້ນະ ກໍຄວນນັ່ງພັບພຽບສະແດງຄວາມເຄົາລົບ. ແຕ່ຖ້າຫາກປວດແຂ້ງປວດຂາເຮັດບໍ່ໄດ້, ໃຈເຮົາກໍຕ້ອງນ້ອມໄປເພື່ອທຳຄວາມເຄົາລົບ ແລ້ວກະສວດໄປ ກໍບໍ່ເປັນຫຍັງ. ແຕ່ຕອນທີ່ພວກເຮົາສວດມົນ ຫຼັງຈາກໄຫວ້ພະລັດຕະນະໄຕຮຽບຮ້ອຍແລ້ວ, ນັ່ງສວດມົນ, ນັ່ງສາທະຍາຍພະສູດຕ່າງໆ, ຖາມວ່ານັ່ງຂັດຕະມາດຜິດບໍ່? ບໍ່ຜິດຫຍັງເນາະ, ບໍ່ຜິດຫຍັງເລີຍເດີ. ອັນນີ້ຕອບໃຫ້ແບບນີ້ເດີ. ມາລິສາ ພິລາວັນ ນ້ອມກາບນະມັດສະການພະອາຈານ, ສາທຸ ສາທຸ. ຈະເລີນພອນຍາດໂຍມໝົດທຸກຄົນທຸກທ່ານເດີ ທີ່ມາຮ່ວມກັນສະດັບຮັບຟັງ. ບໍ່ຮູ້ວ່າຟັງຢູ່ທາງໃດແດ່ເນາະ, ຟັງຢູ່ທາງໃດແດ່ເນາະ ຍາດຕິທຳ. ມີຄຳຖາມອັນໃດທີ່ຄິດວ່າຈະເປັນປະໂຫຍດແກ່ເຮົາ ຫຼື ເປັນປະໂຫຍດແກ່ຄົນອ້ອມຂ້າງ ກະສາມາດຖາມເຂົ້າມາໄດ້ເນາະ. ຂໍເປັນຄຳຖາມທີ່ສ້າງສັນ, ບໍ່ເປັນຄຳຖາມທີ່ໄປຕັດຮອນປະໂຫຍດຂອງຜູ້ໃດຜູ້ໜຶ່ງເນາະ. ນ້ອມກາບນະມັດສະການພະອາຈານດ້ວຍຄວາມເຄົາລົບນັບຖືຢ່າງຍິ່ງ, ສາທຸ ສາທຸ, ອະນຸໂມທາມິພັນເຕ. ໂຍມປັດຖະມາ ມຸດຕານະ, ສາທຸ. ວິໄລພອນ ຮ່ວນຈັນວ່າ, ອາຈານອ່ານຜິດກໍຂໍອະໄພເດີ. ລູກສິດເພິ່ນວ່າ ຂໍເປັນລູກສິດເດີ ເພິ່ນວ່າ ຢູ່ທາງທ່າແຂກເນາະ. ນ້ອມກາບສາທຸ ສາທຸ, ຈະເລີນພອນເດີ ອະນຸໂມທະນາບຸນນຳ. ມີຄຳຖາມ ມີຄຳຖາມໜຶ່ງ ອ່ານວ່າຈັ່ງໃດບໍ່ນີ້? ອາຈານ ແນມເບິ່ງຜູ້ສາວຜິດຂໍ້ກາເມບໍ່? ໂອ້ໂຫ ແນມເບິ່ງຜູ້ສາວຜິດຂໍ້ກາເມບໍ່? ອັນນີ້ນີ້ໝາຍເຖິງພະ ຫຼື ໝາຍເຖິງໂຍມ? ມາເບິ່ງອົງປະກອບຂອງສິນຂໍ້ກາເມເນາະ. ສິນຂໍ້ກາເມນີ້ນະ ມີອົງປະກອບຂອງມັນ. ໜຶ່ງ ອັນນີ້ສຳລັບຜູ້ຊາຍນະ, ໜຶ່ງ ເປັນບຸກຄົນຕ້ອງຫ້າມ. ໃຜລະເປັນບຸກຄົນຕ້ອງຫ້າມ? ຜູ້ຍິງທີ່ມີພໍ່ຮັກສາ, ມີແມ່ຮັກສາ, ມີອ້າຍເອື້ອຍນ້ອງຮັກສາ, ມີຍາດຮັກສາ, ມີໂຄດຮັກສາ, ມີທຳຮັກສາ, ກົດໝາຍຮັກສາ, ຄູ່ໝັ້ນເຂົາ ຫຼື ເປັນພັນລະຍາເຂົາໂດຍປະການໃດປະການໜຶ່ງ. ອັນນີ້ເອີ້ນວ່າຜູ້ທີ່ຄວນງົດເວັ້ນ. ສຳລັບຜູ້ຍິງກໍຄືຕົນເອງມີຄູ່ຄອງແລ້ວ, ມີສາມີ, ມີຄູ່ໝັ້ນແລ້ວ, ຜູ້ອື່ນຈາກສາມີຂອງຕົນ, ຈາກຄູ່ໝັ້ນຂອງຕົນ, ເອີ້ນວ່າວັດຖຸທີ່ຄວນຫ້າມເນາະ. ຖ້າຫາກວ່າມີການ ມີຈິດທີ່ຈະເສບ, ມີຄວາມພະຍາຍາມເສບ ແລະ ອະໄວຍະວະເພດຖືກຕ້ອງກັນ, ຈັ່ງຄ່ອຍຜິດສິນຂໍ້ກາເມເນາະ. ແຄ່ແນມເບິ່ງຊື່ໆ ຍັງບໍ່ຜິດສິນຂໍ້ກາເມ, ແຕ່ວ່າມັນເປັນອະກຸສົນກຳມະບົດໄດ້ບໍ່ອາຈານ? ມັນພາໄປນະລົກໄດ້ບໍ່? ຕອບວ່າໄດ້. ຖ້າຫາກວ່າເບິ່ງພັນລະຍາຂອງຄົນອື່ນ ຫຼື ລູກຂອງຄົນອື່ນເປັນຕົ້ນ, ໂດຍນ້ອມວ່າຂໍໃຫ້ພັນລະຍາຂອງເຂົາ ຫຼື ລູກຂອງເຂົາຈົ່ງມາເປັນເມຍຂອງເຮົາເຖີດ. ນຶກຢາກຫຼັບຢາກນອນກັບລູກກັບເມຍຂອງຄົນອື່ນ, ນ້ອມມາເປັນຂອງຕົນ, ອັນນີ້ເປັນອະກຸສົນກຳມະບົດນະ. ຂໍ້ອະພິດຊາ ສາມາດນຳໃຫ້ເຂົ້າເຖິງອະບາຍ ທຸກຄະຕິ ວິນິບາດ ນະລົກໄດ້. ເຖິງບໍ່ຜິດສິນເດ້, ແຕ່ວ່າຜິດກຳມະບົດ ກະເຂົ້າເຖິງອະບາຍ ທຸກຄະຕິ ວິນິບາດ ນະລົກໄດ້ຄືກັນເນາະ. ແຄ່ແນມເບິ່ງຍັງບໍ່ຜິດສິນເດີ, ແຕ່ຜິດກຳມະບົດຊື່ໆ ຖ້າຫາກມີຄວາມຕ້ອງການຢາກໄດ້ມາເປັນຂອງຕົນເນາະ. ອັນນີ້ຕອບໃຫ້ແບບນີ້ເດີ. ແຕ່ວ່າສິນຂໍ້ກາເມຕ້ອງມີການຮ່ວມເສບສັງວາດ, ມີການເຮັດອະໄວຍະວະເພດຖືກຕ້ອງກັນ ຈັ່ງຄ່ອຍຜິດສິນຂໍ້ນັ້ນໄປ. ມີຜູ້ໃດເນາະນີ້ເນາະ? ເຖິກວ່າ ແກ້ວປະທຸມວັນ ເຮັດດີຄິດດີ ບໍ່ໄປວັດກໍໄດ້ບຸນບໍ່? ໂອ້ໂຫ ເພິ່ນຖາມວ່າເຮັດດີຄິດດີ ບໍ່ໄປວັດກໍໄດ້ບຸນບໍ່? ອາຈານເວົ້າແລ້ວ ມື້ກີ້ນີ້ກໍເວົ້າເນາະວ່າ ວາມດີບຸນນີ້ນະ ມັນບໍ່ໄດ້ຢູ່ວັດ ມັນບໍ່ໄດ້ຢູ່ບ້ານ ມັນບໍ່ໄດ້ຢູ່ປ່າ ມັນບໍ່ໄດ້ຢູ່ທ່ານ້ຳ. ບຸນມັນຢູ່ທີ່ໃຈຂອງເຮົາ. ຖ້າເຈດຕະນາເຈົ້າດີ ຄິດກໍຄິດແນວດີໆ ເວົ້າກໍເວົ້າແຕ່ແນວດີໆ ເຮັດກໍເຮັດແຕ່ແນວດີໆ ເຈົ້າຢູ່ບ່ອນໃດເວລາໃດກໍເປັນບຸນທັງໝົດ. ຕົງກັນຂ້າມບາດນີ້ ແມ້ແຕ່ເຈົ້າໄປນັ່ງຢູ່ວັດ ໄປນອນຢູ່ວັດ ຫຼືບວດຢູ່ວັດເລີຍພຸ້ນແຫຼະ ແຕ່ເຈົ້າຄິດແນວບໍ່ດີ ເວົ້າແນວບໍ່ດີ ເຮັດແນວບໍ່ດີ ບາບກໍເກີດຂຶ້ນກັບເຈົ້າ. ສະນັ້ນ ບຸນບາບຈຶ່ງບໍ່ໄດ້ຢູ່ສະຖານທີ່ ຢູ່ທີ່ເຈດຕະນາດີ ຫຼືບໍ່ດີຂອງໂຕເຈົ້າຂອງເຮົານີ້ເອງເນາະ. ທ່ານເດີ ບໍ່ໄດ້ໄປວັດກໍໄດ້ບຸນຄືກັນ ເພາະບຸນຢູ່ທີ່ເຈດຕະນາ ແຕ່ວ່າອາດຈະໄດ້ບຸນຂໍ້ທີ່ແຕກຕ່າງກັນໄປເທົ່ານັ້ນເອງເນາະ. ມະນີແກ້ວ ນ້ອມກາບນະມັດສະການພະອາຈານ ຈະເລີນພອນ ອະນຸໂມທະນາບຸນນຳ. ຄຸນວັນບໍນີ້? ກາບນະມັດສະການເຈົ້າຂ້າພະອາຈານ, ໂຍມຢາກຖາມວ່າ ພະກຸ່ມໜຶ່ງບອກວ່າຖ້າຢາກບັນລຸທຳ ຕ້ອງຟັງແຕ່ເຂົາຢ່າງດຽວ ບັນລຸທຳເລັວ ຖ້າຟັງທຸກວັນ ຢ່າງນີ້ຖືກໄໝເຈົ້າຄະ? ຖ້າສະພາວະທຳເກີດຂຶ້ນແລ້ວ ຈະເຫັນຈິດໃສບໍລິສຸດຈິງໄໝຄະ? ອັນນີ້ນີ້ໄມ່ຊາບວ່າໂຍມໝາຍເຖິງອະໄລນະ. ຖ້າຢາກບັນລຸທຳຕ້ອງຟັງແຕ່ເຂົາຢ່າງດຽວ. ໄອ້ຄຳວ່າຟັງແຕ່ເຂົາຢ່າງດຽວນີ້ຄືຟັງໃຄນະ? ເຮົາກໍໄມ່ຮູ້ວ່າເຂົານັ້ນຄືໃຄເນາະ. ສະນັ້ນເຮົາຈະຟັງຈາກໃຄກໍຕາມ ພະພຸດທະເຈົ້າໄດ້ຕັດໄວ້ແບບນີ້ນະໂຍມນະ, ຕັດກັບນາງມະຫາປະຊາບໍດີໂຄຕະມີ ພິກຂຸນີນາງແລກຂອງໂລກ ໄດ້ເຂົ້າໄປເຝົ້າພະພຸດທະເຈົ້າເນາະ. ນາງພິກຂຸນີມະຫາປະຊາບໍດີໂຄຕະມີນີ້ກໍກາບທູນພະພຸດທະເຈົ້າວ່າ ຂໍພະຜູ້ມີພະພາກເຈົ້າຈົ່ງສະແດງທຳໂດຍຫຍໍ້ ອັນຈະເປັນໄປເພື່ອໃຫ້ເຂົາຫຼີກອອກແຕ່ຜູ້ດຽວ. ພະພຸດທະເຈົ້າກໍບອກວ່າ ໂຄຕະມີ ເທ ີຟັງທຳຈາກໃຄກໍຕາມ ຫາກຟັງແລ້ວເປັນໄປເພື່ອຄວາມເບື່ອໜ່າຍຄາຍກຳໜັດ, ເພື່ອຄວາມຫຼີກອອກ, ເພື່ອຄວາມມັກນ້ອຍສັນໂດດ, ເພື່ອຄວາມປາລົບຄວາມພຽນ ຢ່າງນີ້ເປັນຕົ້ນນີ້ນະ, ຂໍໃຫ້ເທີຈົ່ງຊົງຈຳໄວ້ວ່ານັ້ນເປັນທຳ, ເປັນວິໄນ, ເປັນຄຳສອນຂອງພະສາສະດາ. ແຕ່ຖ້າຫາກຟັງຈາກໃຄແລ້ວກໍຕາມ ມີຄວາມກຳໜັດຍິນດີ, ມີຄວາມໝົກໝຸ່ນ, ມີຄວາມກຽດຄ້ານ, ໄມ່ຫຼີກອອກ, ໄມ່ປາລົບຄວາມພຽນ, ໄມ່ມັກນ້ອຍສັນໂດດເປັນຕົ້ນເລີຍ, ນັ້ນກໍຈົ່ງຈຳໄວ້ວ່າໄມ່ໃຊ່ທຳ, ໄມ່ໃຊ່ວິໄນ, ໄມ່ໃຊ່ຄຳສອນຂອງພະສາສະດາ. ສະນັ້ນເວລາທີ່ໂຍມໄປຟັງທຳຈາກຄູບາອາຈານທ່ານໃດທ່ານໜຶ່ງ ຫຼືແມ້ແຕ່ໂຍມທ່ານໃດທ່ານໜຶ່ງກໍຕາມ, ຫາກຟັງແລ້ວມັນເບື່ອໜ່າຍຄາຍກຳໜັດ, ຈິດມັນຫຼີກອອກ, ມັນໄມ່ໝົກໝຸ່ນຢູ່, ມັນປາລົບຄວາມພຽນ ຢ່າງນີ້ເປັນຕົ້ນເນຍ, ນັ້ນແຫຼະໂຍມຄວນຟັງ. ຟັງແລ້ວໄດ້ອະໄລລະ? ນະ ສະຕິສຳປະຊັນຍະຈະເກີດຂຶ້ນ, ປະໂຫຍດມັນຈະເກີດຂຶ້ນ. ແລະຖາມວ່າຟັງທຸກໆວັນເນຍ ມັນເປັນປັດໄຈໃຫ້ບັນລຸເລັວໄດ້ໄໝ? ແນ່ນອນ, ຄຳສອນຂອງພະສຳມາສຳພຸດທະເຈົ້ານະໂຍມ, ເວລາເຮົາຟັງແລະພິຈາລະນາຕາມເນຍ ສະຕິປັນຍາມັນເກີດຂຶ້ນ. ແຕ່ການຈະບັນລຸທຳມັນໄມ່ໄດ້ຢູ່ແຄ່ການຟັງ, ມັນຢູ່ທີ່ວ່າບາລະມີເຮົາສັ່ງສົມມາດີແຄ່ໄຫນແລ້ວ ແລະອິນຊີເຮົາແກ່ຮອບຫຼືຍັງ. ຖ້າຫາກບາລະມີສັ່ງສົມມາດີ, ອິນຊີແກ່ຮອບ, ມັນກໍຄວນແກ່ການບັນລຸ. ຖ້າສະພາວະທຳເກີດຂຶ້ນແລ້ວ ຈະເຫັນຈິດໃຈບໍລິສຸດຈິງໄໝຄະ? ອະໄລຄືສະພາວະທຳທີ່ໂຍມວ່ານະ? ອະໄລຄືສະພາວະທຳທີ່ເກີດຂຶ້ນແລ້ວຈະເຫັນຈິດທີ່ບໍລິສຸດ? ຕ້ອງເຂົ້າໃຈກ່ອນ ອະໄລຄືຕົວເຫັນເນາະ. ສະພາວະທຳມັນເກີດຢູ່ປະຈຳ, ເຮົາຈະເຫັນຫຼືໄມ່ເຫັນ ສະພາວະທຳມັນກໍເກີດຂຶ້ນ. ແຕ່ໄອ້ຈິດທີ່ປະກອບດ້ວຍປັນຍາວິປັດສະນາເນຍ ເວລາມັນເກີດຂຶ້ນແລ້ວ ມັນຈະເຫັນສະພາບທຳຕາມຄວາມເປັນຈິງ. ຕອນທີ່ມັນເຫັນສະພາບທຳຕາມຄວາມເປັນຈິງນັ້ນແຫຼະ ໃຈຊື່ວ່າບໍລິສຸດເນາະ, ໃຈກໍຊື່ວ່າບໍລິສຸດ. ສະນັ້ນເນາະ ສະຕິສຳປະຊັນຍະເກີດຂຶ້ນ ຈຶ່ງຈະເປັນເຫດໃຫ້ບຸກຄົນຈິດໃຈບໍລິສຸດ. ເມື່ອຈິດໃຈບໍລິສຸດແລ້ວ ພິຈາລະນາທຳກໍເກື້ອກູນຕໍ່ການບັນລຸມັກຜົນນິບພານໄດ້ໃນການຕໍ່ໄປນະ. ອັນນີ້ຕອບໃຫ້ເປັນພາສາໄທເນາະ ເພາະວ່າໂຍມຖາມເປັນພາສາໄທມາ. ສາຍອຸລາ ຂໍນ້ອມຖວາຍ ນ້ອມຂໍຖາມພະອາຈານ ຖ້າ ຖ້າເຮົາກິນໝາກໄມ້ຢູ່ໃນວັດໂດຍທີ່ບໍ່ໄດ້ໃຫ້ເຈົ້າອາວາດວັດ ຫຼື ຄູບາ ຊິເປັນບາບບໍ່? ໂອ້ ສົງໄສເພິ່ນຂຽນຜິດເນາະ. ໜ້າຈະຂຽນວ່າ ຖ້າຫາກເຮົາກິນໝາກໄມ້ໃນວັດໂດຍບໍ່ໄດ້ຂໍເຈົ້າອາວາດ ຫຼື ຄູບາ ຊິເປັນບາບບໍ່? ການທີ່ຈະເປັນບຸນເປັນບາບ ເຂົ້າມາລັອກເດີມ ຄືອາດຕະມາເວົ້ານັ້ນແຫຼະ. ພະພຸດທະເຈົ້າກໍບອກວ່າເຈຕະນາເປັນກຳ, ກຳດີກໍເຈຕະນາດີ, ກຳຊົ່ວກໍເຈຕະນາຊົ່ວ. ຕອນເຈົ້າກິນໝາກໄມ້ຫັ້ນນະ ເຈົ້າກິນແບບໃດ? ເຈົ້າກິນດ້ວຍຄວາມໂລບບໍ່? ດ້ວຍຄວາມຢາກບໍ່? ຖ້າກິນດ້ວຍຄວາມໂລບ ດ້ວຍຄວາມຢາກ, ກິນໝາກໄມ້ຢູ່ໃສ? ກິນຢູ່ບ້ານ, ກິນຢູ່ເຮືອນ, ກິນຢູ່ວັດ, ກິນຢູ່ປ່າ, ຄວາມໂລບມັນກໍເປັນບາບເນາະ. ຫາກກິນແລ້ວບໍ່ພໍໃຈ ໂກດເຄືອງ, ຄວາມໂກດມັນກໍເປັນບາບ, ກິນຢູ່ໃສກໍເປັນບາບ. ແຕ່ຖ້າຫາກຖາມວ່າ ກິນໝາກໄມ້ຢູ່ວັດ ບໍ່ໄດ້ຂໍອະນຸຍາດເຈົ້າອາວາດ, ບໍ່ໄດ້ຂໍອະນຸຍາດຄູບາອາຈານ, ຈະເປັນໜີ້ສົງບໍ່? ອັນນີ້ຕ້ອງເວົ້າສະເພາະເລື່ອງນີ້ນະ. ຖ້າຫາກວ່າໝາກໄມ້ເປັນຕົ້ນນັ້ນເປັນຂອງສົງ, ສົງຫວງແຫນຢູ່, ເຮົາໄປບໍລິໂພກໂດຍບໍ່ໄດ້ຂໍອະນຸຍາດ, ໂດຍບໍ່ໄດ້ມີການແບ່ງຈາກຄູບາອາຈານເປັນຕົ້ນ, ແນ່ນອນແລ້ວເຮົາກໍເປັນໜີ້ສົງເນາະ, ເປັນໜີ້ສົງ. ໄອ້ຄຳວ່າໜີ້ສົງນີ້ນະ ເຮົາຕ້ອງໃຊ້ຄືນ, ຄັນບໍ່ໃຊ້ຄືນກໍເປັນເປດໄດ້ນະ. ອັນນີ້ຕອບໃຫ້ແບບນີ້ເດີ, ຄັນຍັງບໍ່ເຂົ້າໃຈກໍຄ່ອຍຖາມມາໃໝ່ເນາະ. ສາຍນາວິລຸນ ກາບນະມັດສະການກັບພະອາຈານແຊມ ສາທຸ ຈະເລີນພອນ ອະນຸໂມທະນາບຸນດ້ວຍ. ດິນເກາະດາວ ກາບອະນຸໂມທະນາ ສາທຸຄັບ ສາທຸ. ພູທອນ ເພັດສະລາດ ຈະເລີນພອນ. ແອນນາ ເພັງສະຫວັນ ສະບາຍດີພະອາຈານ, ຂ້ານ້ອຍຢາກຖາມພະອາຈານວ່າ ການທີ່ເຮົາໄປເຮັດບຸນອອກໂຮງທານນີ້ ໄດ້ບຸນແບບໃດພະອາຈານ? ເຮັດບຸນອອກໂຮງທານໄດ້ບຸນແບບໃດ? ໂຍມ, ເວລາເຮົາໄປເຮັດໂຮງທານ, ເຈດຕະນາເຮົາເຮັດຫຍັງ? ເຈດຕະນາເຮົາສະຫຼະເຂົ້າຂອງ ແມ່ນບໍ່? ສະຫຼະໃຫ້ໃຜລະ? ຄັນສະຫຼະໃຫ້ຄູບາອາຈານ ກໍໄດ້ບຸນ, ໄດ້ບຸນສ່ຳໃຫ້ຄູບາອາຈານ. ຄັນສະຫຼະໃຫ້ຄົນທົ່ວໄປ ກໍໄດ້ບຸນສ່ຳຄົນທົ່ວໄປ. ສະຫຼະໃຫ້ສົງ ກະໄດ້ບຸນສ່ຳສະຫຼະໃຫ້ສົງເນາະ. ໂຍມໄປເຮັດໂຮງທານນ້ຳປານະບໍ, ເຮັດໂຮງທານເຂົ້າປຸ້ນບໍ, ໂຮງທານເຝີບໍ, ໂຮງທານຕຳມົງ ໂຮງອີ່ຫຍັງເປັນຕົ້ນນີ້ນະ, ຊື່ວ່າເຮົາໄປເພື່ອສະຫຼະ. ສະຫຼະຫຍັງ? ສະຫຼະຂອງຂອງເຮົາໃຫ້ຄົນອື່ນໄດ້ບໍລິໂພກ. ຫາກໂຍມໃສ່ໃຈວ່າຈະເຮັດໂຮງທານຖວາຍແກ່ພະເຈົ້າພະສົງນຳ, ໃຫ້ແກ່ຄົນທີ່ມາຮ່ວມງານນຳ, ກໍແນ່ນອນແຫຼະ ອານິສົງມັນກໍເກີດຂຶ້ນກັບໂຍມ. ພະພຸດທະເຈົ້າບອກຈັ່ງຊີ້ວ່າ ທານທີ່ໃຫ້ກັບບຸກຄົນນະ, ໃຫ້ເຈາະຈົງບຸກຄົນນີ້ນະ, ໃຫ້ກັບສັດເດຍລະສານໄດ້ອານິສົງ 100 ອາຍຸ ວັນນະ ຄວາມສຸກ ຍົດ ປະຕິພານ ຢ່າງລະ 100 ຊາດ. ມັນສົ່ງຜົນໄດ້ ໃຫ້ກັບຄົນທີ່ເປັນມະນຸດນີ້ແຫຼະ ແຕ່ເປັນຄົນທຸສີນ ບໍ່ມີສີນ ໄດ້ອານິສົງ 1000 ອາຍຸ ວັນນະ ຄວາມສຸກ ຍົດ ປະຕິພານນີ້ ຢ່າງລະ 1000 ຊາດ. ໃຫ້ກັບຄົນມີສີນ ແຕ່ບໍ່ໄດ້ນັບຖືພຸດທະສາສະໜາເລີຍ, ບໍ່ເຖິງພະພຸດ ພະທຳ ພະສົງເປັນທີ່ເພິ່ງເລີຍ, ໄດ້ອານິສົງ 100,000 ນະ, ຄົນມີສີນໄດ້ອານິສົງ 100,000. ໃຫ້ກັບຄົນທີ່ມີສີນນັ້ນແຫຼະ ຈະເລີນຊານອະພິນຍາ ຄາຍຄວາມກຳໜັດຍິນດີໃນກາມໄດ້ ໄດ້ອານິສົງແສນໂກດ, ແສນໂກດເດ້. ແຕ່ຖ້າຫາກວ່າໃຫ້ກັບຜູ້ກຳລັງປະຕິບັດເພື່ອໃຫ້ບັນລຸໂສດາບັນ ໄດ້ອານິສົງນັບປະມານບໍ່ໄດ້, ບໍ່ຈຳເປັນຕ້ອງກ່າວເຖິງພະໂສດາບັນ ສະກະທາຄາມີ ອະນາຄາມີ ເປັນຕົ້ນ. ທີນີ້ຜູ້ປະຕິບັດເພື່ອໃຫ້ບັນລຸໂສດາບັນຄືໃຜລະ? ຄືໂສດາປັດຕິມັກຄະບຸກຄົນ. ແຕ່ອະທິບາຍຕື່ມວ່າ ນັບຕັ້ງແຕ່ເລີ່ມປະພຶດປະຕິບັດ, ເລີ່ມສະມາທານເຖິງພະພຸດ ພະທຳ ພະສົງເປັນທີ່ເພິ່ງ, ເລີ່ມສະມາທານສີນ, ເລີ່ມປະພຶດປະຕິບັດໄປ, ກໍຊື່ວ່າກຳລັງປະຕິບັດເພື່ອໃຫ້ບັນລຸໂສດາບັນ, ເພາະໃຈມັນມຸ່ງໃນການຈະບັນລຸໂສດາບັນນະ. ໃຫ້ທານກັບຜູ້ປະຕິບັດເຊັ່ນນັ້ນ ກໍອານິສົງນັບປະມານບໍ່ໄດ້, ບໍ່ຈຳເປັນຕ້ອງກ່າວເຖິງພະອະລິຍະເຈົ້າຊັ້ນໂສດາບັນເປັນຕົ້ນເນາະ. ຄັນຊັ້ນເນາະ, ເວລາທີ່ພວກເຮົາໄປເຮັດໂຮງທານ ກໍຊື່ວ່າເຮົາກຳລັງນ້ອມໃຈເພື່ອໃຫ້ທານ. ແຕ່ວ່າອານິສົງຂອງມັນກໍແນ່ນອນແຫຼະ, ການໃຫ້ທານກໍເປັນປັດໄຈໃຫ້ມັ່ງຄັ່ງລ່ຳລວຍ ມີໂພຄະຊັບຫຼາຍ. ແຕ່ວ່າອານິສົງຈະຫຼາຍຫຼືໜ້ອຍ ຢູ່ທີ່ການໃສ່ໃຈຂອງພວກເຮົາເດີ້. ເພັດເທບລາວັນ ອາຈານ ຊາດໜ້າມີຈິງບໍ່? ໂອ້ຍ ຖາມຄົນບໍ່ເຄີຍຕາຍເດ້ເຮົານີ້ ຍັງບໍ່ຕາຍກໍຍັງບໍ່ຮູ້ແຫຼະ ຊາດໜ້າມີຈິງບໍ່ເນາະ. ແຕ່ກະຫາກຕອບຕາມຫຼັກທາງພຸດທະສາສະໜາ ຊາດໜ້າມີຈິງເນາະ ຊາດທີ່ແລ້ວມີຈິງ. ແຕ່ຫາກຖາມອາຈານແຊມວ່າເຄີຍເຫັນບໍ່? ຍັງບໍ່ເຫັນ. ເຄີຍມີພໍ່ອອກຜູ້ໜຶ່ງມາສົນທະນານຳ ເພິ່ນບອກວ່າເພິ່ນກໍບໍ່ເຊື່ອວ່າຊາດໜ້າມີຈິງ ຊາດແລ້ວມີຈິງ. ເປັນຫຍັງຈຶ່ງບໍ່ເຊື່ອລະ? ເພາະບໍ່ເຫັນ. ຊາດໜ້າກໍບໍ່ເຫັນ ຊາດແລ້ວກໍບໍ່ເຫັນ ເພິ່ນກໍເລີຍບໍ່ເຊື່ອ. ອັນນີ້ກໍເປັນເຫດຜົນທີ່ດີເນາະ ທີ່ໜ້າຟັງ. ອາດຕະມາກໍໄດ້ຖາມວ່າ ພໍ່ອອກ ພໍ່ອອກເຊື່ອວ່າມື້ອື່ນມີຈິງບໍ່? ລາວກໍບອກວ່າເຊື່ອ. ມື້ວານມີຈິງບໍ່? ລາວກໍບອກວ່າມີ. ເປັນຫຍັງພໍ່ອອກບໍ່ໄດ້ເຫັນ ຄືເຊື່ອວ່າມັນມີຈິງ? ຄາດຄະເນວ່າມັນຕ້ອງມີ ເພາະມື້ວານມີ ມື້ນີ້ກໍຕ້ອງມີ ມື້ນີ້ມີ ມື້ອື່ນກໍຕ້ອງມີ ເພິ່ນວ່າ. ອາດຕະມາກໍເລີຍບອກວ່າ ພໍ່ອອກເອີຍ ຂະໜາດມື້ອື່ນເຮົາບໍ່ເຫັນ ເຮົາກໍຍັງຮູ້ວ່າມີ ເຮົາຍັງເຊື່ອວ່າມີ ເພາະມັນມີມື້ທີ່ແລ້ວມາ. ຊັ້ນໃດກໍຊັ້ນນັ້ນເນາະ ຊາດໜ້ານີ້ເຖິງເຮົາບໍ່ເຫັນ ແຕ່ມັນກໍມີຢູ່ເນາະ. ແຕ່ວ່າຊາດໜ້າຂອງເຮົານະ ມັນຈະເກີດເປັນຫຍັງ? ອາດຈະເກີດເປັນສັດນະລົກ ເປັນສັດເດຍລະສານ ເປັນເຜດ ເປັນອະສຸລະກາຍ ຫຼືອີ່ຫຍັງເຮົາບໍ່ຮູ້. ອາດຈະເກີດມາເປັນມະນຸດຖ້າບຸນດີ ອາດຈະເກີດເປັນເທວະດາຖ້າຫາກບຸນດີກວ່າຫັ້ນ ອາດຈະເກີດເປັນພົມຖ້າຫາກວ່າຈະເລີນຊານໄດ້. ແຕ່ຖ້າຫາກວ່າບຸກຄົນໃດບຸກຄົນໜຶ່ງຈະເລີນກຸສົນຈົນບັນລຸເປັນພະອະລະຫັນແລ້ວ ແນ່ນອນແຫຼະ ຊາດໜ້າຂອງເຂົາຜູ້ນັ້ນບໍ່ມີນະ. ຕອບໃຫ້ແບບນີ້ເດີ. ສຽງຈັນ ດວງວິໄລ ຂໍນ້ອມພະພຸດພະທຳ ຂໍຖາມພະອາຈານແດ່ ເຮັດແນວໃດຈຶ່ງຈະປະຕິບັດດີງາມງ່າຍໄດ້ຂະນ້ອຍ? ພະອາຈານໃຫ້ຄຳແນະນຳຂະນ້ອຍແດ່. ໝາຍຄວາມວ່າແນວໃດນີ້? ເຮັດແນວໃດຈະປະຕິບັດດີງາມງ່າຍໄດ້ຂະນ້ອຍ? ຂໍພະອາຈານໃຫ້ຄຳແນະນຳ. ເຮັດຈັ່ງໃດປະຕິບັດດີງາມງ່າຍ? ໄອ້ຄຳວ່າດີງາມງ່າຍນີ້ນະ ເຮົາໝາຍເຖິງອີ່ຫຍັງ? ສີນບໍ ສະມາທິບໍ ຫຼືປັນຍາເນາະ? ການປະຕິບັດທຳນີ້ນະ ພະພຸດທະເຈົ້າຕັດໄວ້ແບບນີ້ເດ້. ພະອົງບອກວ່າສາສະໜານີ້ນີ້ຕ້ອງສຶກສາໄປຕາມລຳດັບ, ຕ້ອງກະທຳໄປຕາມລຳດັບ, ປະຕິບັດໄປຕາມລຳດັບ. ໄອ້ລຳດັບນີ້ຄືຫຍັງລະ? ກໍຄືສີນ, ສະມາທິ, ປັນຍາ ແລ້ວຈັ່ງຄ່ອຍມີການບັນລຸໂສດາບັນ, ສະກະທາຄາມິ, ອະນາຄາມິ, ສຸດທ້າຍກໍຄືອະລະຫັນເນາະ. ການຈະປະຕິບັດໄດ້ຢ່າງດີກໍຄືເຈົ້າຕ້ອງສຳລວມກ່ອນ, ສຳລວມສີນ. ເມື່ອສີນສຳລວມໄດ້ດີແລ້ວ, ສະມາທິກໍຈະເກີດໄດ້ງ່າຍຂຶ້ນ. ສະມາທິເກີດຂຶ້ນແລ້ວ, ປັນຍາກໍເກີດໄດ້ງ່າຍຂຶ້ນ. ແຕ່ເບື້ອງຕົ້ນເຮົາຕ້ອງສຶກສາກ່ອນ, ສຶກສາວ່າອັນໃດເປັນສີນ, ອັນໃດເປັນສະມາທິ, ອັນໃດເປັນປັນຍາ, ອັນໃດເປັນອຸບາຍໃຫ້ສີນສົມບູນ, ອັນໃດເປັນອຸບາຍໃຫ້ສະມາທິສົມບູນ, ອັນໃດເປັນອຸບາຍໃຫ້ປັນຍາສົມບູນ. ເມື່ອເຮົາຮູ້ອຸບາຍທີ່ເໝາະສົມແລ້ວ, ເຮົາກໍຈັ່ງລົງມືປະຕິບັດໄດ້ນະ. ເຮັດແນວໃດຈະປະຕິບັດດີງາມງ່າຍຂຶ້ນ? ກໍຄືຕ້ອງສຶກສາກ່ອນ, ໄປສຶກສາໃນສິ່ງທີ່ເຮົາຈະປະຕິບັດໃຫ້ເຂົ້າໃຈນະ, ກໍຈະເປັນປັດໄຈໃຫ້ພວກເຮົານີ້ປະຕິບັດໄດ້ຊື່ຕົງ, ໄດ້ດີງາມຂຶ້ນເນາະ. ຂອບໃຈພະອາຈານ, ຟັງຢູ່ບ້ານຮ່ອງຄ້າ, ຈະເລີນພອນ, ສາທຸ. ໂຍມແມ່ພິມພອນ ໂຄ້ງເຊໂດນ, ຟັງຈາກໂຄ້ງເຊໂດນ, ສຽງແຈ້ງດີຂະນ້ອຍ, ຈະເລີນພອນເດີ. ໂຍມແມ່ຈອຍ, ນະມັດສະການພະອາຈານ ຈາກປາກເຊຂະນ້ອຍ, ຈະເລີນພອນ, ສາທຸ. ອັນນາ ບ້ານຄິ້ວສະຫຼວຍ, ນະມັດສະການພະອາຈານ, ຟັງຢູ່ເມືອງຊົນນະບູລີເດີອາຈານ. ໂອ້ ເມືອງຊົນນະບູລີ ສະຫວັນນະເຂດເນາະ. ບຸນຍົງ, ຂະນ້ອຍຟັງຢູ່ສະຫວັນນະເຂດ, ສາທຸ. ໂອ້ ຊື່ເພິ່ນເປັນພາສາຫວຽດນາມ ອ່ານບໍ່ອອກເນາະ. ສາທຸຂະນ້ອຍ, ບໍ່ເຫັນອາຈານໄລສົດດົນແລ້ວຂະນ້ອຍ. ຄວາມຈິງແລ້ວກະໄລສົດຢູ່ຕະຫຼອດເນາະ, ຍາດໂຍມເພິ່ນກະມາຮ່ວມຟັງທຳ ຮ່ວມສົນທະນາຢູ່ຕະຫຼອດ, ຕ່າງກໍແຕ່ວ່າບໍ່ໄດ້ໄລສົດຖາມຕອບບັນຫາແບບນີ້ຊື່ໆນະ. ສຸກສາຄອນ ຟັງຢູ່ຊຽງຂວາງ, ສາທຸເດີ. ວີນາ ຄັດຊະພົງ ຟັງຢູ່ໄທ ຈັງຫວັດນະຄອນປະຖົມ, ພາບສຽງຊັດເຈນເຈົ້າຂ້າ, ຈະເລີນພອນ, ສາທຸ. ຄຳແກ້ວ ບັນດິດ ຟັງຢູ່ແຄນາດາ, ໂອ້ ສາທຸເດີ, ຢູ່ຕ່າງປະເທດເນາະ. ທ້າວນາຄັນອາສາ ໃຫ້ທານແບບໃດປະລິນິບພານໄດ້ຂ້ານ້ອຍ? ໃຫ້ທານແບບໃດປະລິນິບພານໄດ້ຂ້ານ້ອຍ? ອັນນີ້ຖ້າຫາກໃຫ້ຕອບຕາມຕົງເນາະ ກໍຕອບຕາມຕົງວ່າໃຫ້ທານບໍ່ສາມາດທີ່ຈະບັນລຸມັກຜົນນິບພານໄດ້ ບໍ່ສາມາດປະລິນິບພານໄດ້ ການໃຫ້ທານນີ້ນະ. ແຕ່ວ່າການໃຫ້ທານເພື່ອກ່ອມເກົາຈິດໃຈ ໃຫ້ຈິດໃຈອ່ອນຄວນ, ເມື່ອຈິດໃຈອ່ອນຄວນແລ້ວຈະເລີນສະມາທິໄດ້ ຈະເລີນວິປັດສະນາປັນຍາໄດ້ ກະບັນລຸມັກຜົນນິບພານໄດ້. ທານບໍ່ແມ່ນເຫດຂອງການບັນລຸມັກຜົນນິບພານ, ວິປັດສະນາປັນຍາເທົ່ານັ້ນ. ເຖິງຈະເລີນສະມາທິ ຈະເລີນອະພິນຍາໄດ້, ຄັນຍັງບໍ່ຈະເລີນວິປັດສະນາໄດ້ ກະບັນລຸມັກຜົນນິບພານບໍ່ໄດ້. ເອົາລະ ບາງສູດນະ ມີມາໃນພະສູດ ໃນອັງຄຸດຕະລະນິກາຍ ສັດຕະກະນິບາດເປັນຕົ້ນນະນະ. ພະສາລີບຸດເຂົ້າໄປຖາມພະພຸດທະເຈົ້າ, ຂ້າແຕ່ພະອົງຜູ້ຈະເລີນ, ແມ່ນຫຍັງເປັນເຫດ, ແມ່ນຫຍັງເປັນປັດໄຈ ໃຫ້ທານທີ່ບຸກຄົນໃຫ້ແບບດຽວກັນເລີຍ? ບາງຄົນໃຫ້ແລ້ວມີຜົນໃຫຍ່, ມີອານິສົງໃຫຍ່, ແຕ່ບາງຄົນໃຫ້ແລ້ວບໍ່ມີຜົນໃຫຍ່, ບໍ່ມີອານິສົງໃຫຍ່. ພະພຸດທະເຈົ້າກໍຕອບ, ຕອບແບບໃດລະ? ພະອົງກໍບອກວ່າໃຫ້ທານສັ່ງສົມກໍເປັນເຫດໃຫ້ໄປເກີດໃນຈາຕຸມ, ໃຫ້ທານເພາະຄິດວ່າເປັນຄວາມດີ, ເພາະຄິດວ່າເປັນປະເພນີເປັນຕົ້ນ ກໍໄປເກີດໃນດາວະດຶງແດ່ ຍາມາແດ່. ໃຫ້ທານດ້ວຍຄິດວ່າສະມະນະພາມຫຸງຫາເຂົ້າປາອາຫານບໍ່ໄດ້, ເຮົາເຮັດໄດ້, ເຮົາຕ້ອງໃຫ້, ກໍເປັນປັດໄຈໃຫ້ເກີດໃນຊັ້ນດຸສິດ. ໃຫ້ທານແບບພວກລືສີ ໃຫ້ຂວ້ຳໝໍ້ ໃຫ້ຖິ້ມໝົດເລີຍ, ໃຫ້ໝົດທຸກຢ່າງເລີຍ, ກໍເປັນປັດໄຈໃຫ້ເກີດໃນສະຫວັນຊັ້ນນິມມານະລະດີ. ໃຫ້ທານດ້ວຍຄິດວ່າໃຫ້ແລ້ວຈິດໃຈຈະເກີດຄວາມປຶ້ມປີຕິໂສມະນັດ, ກໍໄປເກີດໃນຊັ້ນປະລະນິມມິຕະວະສະຫວັດດີ. ພະອົງໄດ້ຕັດວ່າ ບຸກຄົນໃຫ້ທານເພື່ອປະດັບປຸງແຕ່ງຈິດໃຈ ແລະ ຫຼັງຈາກລະໂລກນີ້ໄປແລ້ວ ຍ່ອມເຂົ້າເຖິງພົມມະໂລກ ເປັນພະອະນາຄາມີ ບໍ່ກັບມາອີກ. ນີ້ແຫຼະ ພະສູດສູດນີ້ແຫຼະ ເປັນເຫດໃຫ້ຄົນໄປຟັງແລ້ວເຂົ້າໃຈວ່າ ການໃຫ້ທານແລ້ວປະລິນິບພານໄດ້, ການໃຫ້ທານແລ້ວບັນລຸມັກຜົນນິບພານໄດ້, ແຕ່ຄວາມຈິງບໍ່ແມ່ນເຊັ່ນນັ້ນເນາະ. ໃຫ້ທານເປັນປັດໄຈໃຫ້ມັ່ງຄັ່ງລ່ຳລວຍ ມີໂພຄະຊັບຫຼາຍ, ຮັກສາສິນເປັນປັດໄຈໃຫ້ມີສຸຄະຕິເປັນທີ່ໄປໃນເບື້ອງໜ້າ, ຈະເລີນສະມາທິ ຈະເລີນປັນຍາ ເປັນເຫດໃຫ້ມີປັນຍາຫຼາຍໃນອະນາຄົດນະ. ສະນັ້ນ ຕາບໃດກໍຕາມ ບຸກຄົນຍັງບໍ່ຈະເລີນສະຕິປັດຖານສີ່ ບໍ່ຈະເລີນວິປັດສະນາປັນຍາໃຫ້ເກີດຂຶ້ນ ເຫັນແຈ້ງຕາມຄວາມເປັນຈິງວ່າບໍ່ທ່ຽງ ເປັນທຸກ ເປັນອະນັດຕາ, ໝົດໂອກາດປະລິນິບພານ. ການໃຫ້ທານເພື່ອກ່ອມເກົາຈິດໃຈ ຈຶ່ງເປັນການເພື່ອເຮັດໃຫ້ໃຈຂອງຕົວເອງນີ້ບໍ່ຍຶດໜຽວ ບໍ່ຫວງແຫນ, ເຮັດກຳຈັດຄວາມຖີ່ຖີ່ ກຳຈັດຄວາມໂລບ. ໃຫ້ທານໄປແລ້ວ ຈິດໃຈກໍເກີດຄວາມປຶ້ມປີຕິໂສມະນັດຍິນດີ, ໄປຈະເລີນຊານກໍຈະເລີນງ່າຍຂຶ້ນ. ເມື່ອຈະເລີນຊານໄດ້ ຄັນຕາຍໄປກໍໄປເກີດໃນພົມມະໂລກ. ແຕ່ຖ້າຫາກຈະເລີນຊານໄດ້ແລ້ວ ອອກຈາກຊານ ຈະເລີນວິປັດສະນາ ພິຈາລະນາເຫັນຄວາມບໍ່ທ່ຽງ ເປັນທຸກ ເປັນອະນັດຕາຂອງວິຕົກ ວິຈານ ປີຕິ ສຸກ ເອກະຄະຕາ ເປັນຕົ້ນນັ້ນ, ເຫັນວ່າບໍ່ທ່ຽງ ເປັນທຸກ ເປັນອະນັດຕາຢູ່ເລື້ອຍໆ, ວິປັດສະນາປັນຍາມັນກໍເກີດຂຶ້ນ ປະຫານກິເລດດ້ວຍມັກຄະຍານ ບັນລຸມັກຜົນນິບພານໄດ້. ແຕ່ເປັນຫຍັງຄືບັນລຸໄດ້ແຄ່ອະນາຄາມີ? ພະສູດນັ້ນພະອົງເວົ້າເລື່ອງຂອງການເກີດ. ເມື່ອເວົ້າເລື່ອງຂອງການເກີດ ພະອະນາຄາມີເທົ່ານັ້ນຍັງເກີດ. ພະອົງເລີຍບອກວ່າ ລະໂລກນີ້ໄປແລ້ວ ເຂົ້າສູ່ພົມມະໂລກ ເປັນພະອະນາຄາມີ ບໍ່ກັບມາອີກ. ເພາະຢາກເວົ້າເລື່ອງຂອງການເກີດ. ຖາມວ່າ ໃຫ້ທານແລ້ວ ກ່ອມເກົາຈິດໃຈແລ້ວ ຈະເລີນຊານອະພິນຍາແລ້ວ ຈະເລີນວິປັດສະນາປັນຍາແລ້ວ ບັນລຸເປັນພະອະລະຫັນບໍ່ໄດ້ບໍ? ໄດ້. ແຕ່ພະອົງຄືບໍ່ເວົ້າໄວ້ໃນສູດນີ້? ເພາະເວົ້າເລື່ອງຂອງການເກີດ, ພະອະລະຫັນບໍ່ເກີດອີກແລ້ວ, ພະອະລະຫັນບໍ່ເກີດອີກແລ້ວ ຈຶ່ງບໍ່ເວົ້າເຖິງພະອະລະຫັນເນາະ. ອັນນີ້ຕອບໃຫ້ໄວ້ນີ້ເດີ. ອັນນີ້ຊື່ຫຍັງເນາະນີ້? ໄອຫວາ? ກາບນະມັດສະການພະອາຈານແຊມ, ຂໍຖາມແດ່ ສັບເພສັງຂາລາອະນິດຈາ. ອັນນີ້ເປັນການຂໍຖາມ ຫຼືວ່າເປັນການເວົ້າສູ່ກັນຟັງ? ຂຶ້ນມາແຄ່ສັບເພສັງຂາລາອະນິດຈາ. ຄັນຖາມວ່າສັບເພສັງຂາລາອະນິດຈາແປວ່າແນວໃດ, ມີຄວາມໝາຍແນວໃດ? ອັນນີ້ກໍພໍຈະຕອບໄດ້. ແຕ່ຕອນນີ້ນີ້ເໝືອນກັບບໍ່ແມ່ນຄຳຖາມ, ເໝືອນກັບຈະເປັນຄຳບອກເລົ່າເນາະ. ສັບເພສັງຂາລາອະນິດຈາ ກໍໝາຍເຖິງສັງຂານທັງຫຼາຍທັງປວງບໍ່ທ່ຽງ. ແມ່ນຫຍັງລະສັງຂານທັງຫຼາຍທັງປວງ? ຂັນຫ້າ. ຂັນຫ້າມີຫຍັງແດ່? ຮູບຮ່າງກາຍ, ເວທະນາຄືຄວາມສຸກ ຄວາມທຸກ ຄວາມເປັນກາງໆ, ສັນຍາຄືຄວາມຈື່ຈຳ, ສັງຂານຄືຜັດສະ ສະຕິ ສຳປະຊັນຍະ ເມດຕາ ກະລຸນາ ເປັນຕົ້ນນີ້ ສັດທາ ເປັນຕົ້ນນີ້ນະ ຫຼືແມ້ແຕ່ຄວາມໂລບ ຄວາມໂກດ ຄວາມຫຼົງ ເປັນຕົ້ນ ເອີ້ນວ່າສັງຂານ. ວິນຍານກໍຄືທຳມະຊາດທີ່ມາຮູ້ຮູບ ຮູ້ສຽງ ຮູ້ກິ່ນ ຮູ້ລົດ ຮູ້ສຳຜັດ ເປັນຕົ້ນນີ້. ທຳມະຊາດເຫຼົ່ານີ້ນີ້ ເກີດຂຶ້ນແລ້ວກໍດັບ ເກີດຂຶ້ນແລ້ວກໍດັບ ເກີດຂຶ້ນແລ້ວກໍດັບຢູ່ເລື້ອຍໆ. ລັກສະນະທີ່ເກີດຂຶ້ນແລ້ວແຕກສະຫຼາຍໄປນີ້ລະເອີ້ນວ່າບໍ່ທ່ຽງ ເອີ້ນວ່າບໍ່ທ່ຽງເນາະ. ຂັນຫ້ານັ້ນເອງບໍ່ທ່ຽງນະ. ອັນນີ້ບໍ່ເຂົ້າໃຈຄຳຖາມເພິ່ນເນາະ ມີແຕ່ວ່າເດົາຄຳຖາມເພິ່ນ ກໍເລີຍຕອບໃຫ້ສ່ຳນີ້. ພອນຄຳ ແກ້ວວິໄສ ນະມັດສະການພະອາຈານ ຟັງຈາກອຸດົມໄຊຂະນ້ອຍ ຈະເລີນພອນ ສາທຸເດີ. ສີອຳພອນ ນ້ອມກາບນະມັດສະການພະອາຈານ ຈະເລີນພອນ ສາທຸ. ຍາດໂຍມທຸກທ່ານທີ່ເຂົ້າມາແລ້ວ ທີ່ໄດ້ອ່ານຊື່ບໍ່ອ່ານຊື່ກໍຕາມ ກໍຕ້ອງຂໍອະໄພນຳ ເພາະວ່າຄອມເມັນເຂົ້າມາຫຼາຍ. ແຕ່ຈັ່ງໃດກໍຕາມເນາະ ຜູ້ໃດເຂົ້າມາແລ້ວມີຄຳຖາມອັນໃດ ກໍສາມາດຖາມເຂົ້າມາໄດ້ ແຕ່ບໍ່ຮູ້ວ່າຈະຕອບໃຫ້ທັນໝົດທຸກຄົນບໍ່. ຄັນຕອບບໍ່ທັນກໍຈະຍົກໄປເປັນໂອກາດໜ້າເນາະ. ແຕ່ກໍເຂົ້າມາແລ້ວກໍຢ່າລືມເດີ ແຊໄປເປັນທຳມະທານນຳເດີ. ຂວັນເຮືອນ ແສງຄຳຍອງ ບໍ່ແມ່ນເພິ່ນຟັງຢູ່ຍີ່ປຸ່ນບໍນີ້ເນາະ? ເພິ່ນ ໂອ້ຍ ຂໍອະໄພ ເພິ່ນບອກວ່າເພິ່ນມາຫ້ອງຂ້າແລ້ວເນາະ. ພະອາຈານເມດຕາອະທິບາຍວິທີການຕັດສັງໂຍດໃຫ້ຂ້ານ້ອຍແດ່ ສາທຸ. ວິທີການຕັດສັງໂຍດບໍ່ມີ ມີແຕ່ວິທີການຈະເລີນສີນ ສະມາທິ ປັນຍາ ຈະເລີນອະລິຍະມັກອັນປະກອບດ້ວຍອົງແປດແລ້ວ ສັງໂຍດບໍ່ເກີດຂຶ້ນນະ. ດຽວນີ້ພວກເຮົາເຂົ້າໃຈວ່າສັງໂຍດນີ້ຕ້ອງຕັດ. ສັງໂຍດຄືຫຍັງ? ຄືກິເລດເນາະ. ສັກກາຍະທິດຖິ ຄືຄວາມເຫັນຜິດວ່າເປັນໂຕເປັນຕົນ, ວິຈິກິດສາ ຄວາມລັງເລສົງໄສໃນພະພຸດ ພະທຳ ພະສົງ, ສີລະພັດຕະປະລາມາດ ຄວາມເຫັນຜິດໃນຂໍ້ປະພຶດທີ່ບໍ່ຖືກຕ້ອງວ່າມັນຖືກຕ້ອງນະ. ຫຍັງອີກ? ກາມລາຄະ ຄວາມຍິນດີພໍໃຈໃນຮູບ ສຽງ ກິ່ນ ລົດ ສຳຜັດ, ພະຍາບາດ ຄວາມໂກດ ຄວາມພະຍາບາດມາດຮ້າຍ, ຮູບລາຄະ ຄວາມຍິນດີໃນຮູບฌານ ໃນຮູບພົບ, ອະຮູບລາຄະ ຄວາມຍິນດີໃນອະຮູບฌານ ອະຮູບພົບ, ມານະ ຄວາມຖືເນື້ອຖືໂຕ, ອະວິດຊາ ຄວາມເຫັນຜິດ. ເຫຼົ່ານີ້ເອີ້ນວ່າສັງໂຍດ. ສັງໂຍດເຫຼົ່ານີ້ນີ້ ເຮົາບໍ່ມີໜ້າທີ່ໄປຕັດນະ ເພາະມັນເກີດແລ້ວມັນກະດັບ ມັນເກີດແລ້ວມັນກະດັບຂອງມັນ ເຮົາໄປຕັດມັນບໍ່ໄດ້. ແຕ່ໂວຫານວ່າຕັດຊື່ໆ ໄດ້ໂວຫານ. ສະນັ້ນ ພະສຳມາສຳພຸດທະເຈົ້າຈຶ່ງສະແດງປະຕິປະທາໃຫ້ເຖິງຄວາມສິ້ນສັງໂຍດ. ແມ່ນຫຍັງລະປະຕິປະທາ? ອະລິຍະມັກອັນປະກອບດ້ວຍອົງແປດ. ຄັນເຈົ້າຈະເລີນອະລິຍະມັກອັນປະກອບດ້ວຍອົງແປດ ທີ່ວ່າຫຍໍ້ລົງມາກໍຄືສີນ ສະມາທິ ປັນຍາໃຫ້ບໍລິບູນແລ້ວ. ເມື່ອສີນ ສະມາທິ ປັນຍາບໍລິບູນ ມັກກໍເກີດຂຶ້ນ. ເວລາມັກເກີດຂຶ້ນ ຮູ້ແຈ້ງນິບພານ, ສັງໂຍດມັນເກີດຂຶ້ນບໍ່ໄດ້. ຮູ້ແຈ້ງນິບພານຄັ້ງແລກດ້ວຍໂສດາປັດຕິມັກ, ສັກກາຍະທິດຖິ ວິຈິກິດສາ ສີລະພັດຕະປະລາມາດ ອິດສາມັດສະລິຍະ ບໍ່ເກີດຂຶ້ນ. ໄອ້ອາການບໍ່ເກີດຂຶ້ນນັ້ນນະ ເຮົາເອີ້ນວ່າຕັດຊື່ໆເນາະ. ຈະເລີນອະລິຍະມັກອັນປະກອບດ້ວຍອົງແປດ ຈົນບັນລຸມັກທີສອງ ເອີ້ນວ່າສະກະທາຄາມິມັກ, ລາຄະ ໂທສະ ໂມຫະ ທີ່ມັນແຮງໆ ມັນເບົາບາງລົງ. ຈະເລີນອະລິຍະມັກອັນປະກອບດ້ວຍອົງແປດນັ້ນແຫຼະຕໍ່ ຈົນບັນລຸມັກເທື່ອທີສາມ ເອີ້ນວ່າອະນາຄາມິມັກ, ກາມລາຄະ ຄວາມຍິນດີພໍໃຈໃນຮູບ ສຽງ ກິ່ນ ລົດ ສຳຜັດ ຫາຍກ້ຽງ, ພະຍາບາດ ຄວາມໂກດເຄືອງ ຄວາມບໍ່ພໍໃຈ ຫາຍກ້ຽງ ແລະ ຈະເລີນອະລິຍະມັກອັນປະກອບດ້ວຍອົງແປດນີ້ແຫຼະຕໍ່ ຈົນຮອດມັກທີສີ່ ຮູ້ແຈ້ງນິບພານອີກ ກະບັນລຸເປັນພະອະລະຫັນ. ສັງໂຍດມັນເກີດຂຶ້ນບໍ່ໄດ້ເອງ. ຮູບລາຄະ ອະຮູບລາຄະ ມານະ ອຸດທັດຈະ ອະວິດຊາ ມັນບໍ່ເກີດຂຶ້ນເອງຂອງມັນ. ໄອ້ອາການບໍ່ເກີດຂຶ້ນອີກນັ້ນ ເອີ້ນວ່າເຮົາຕັດ. ແຕ່ຄວາມຈິງແລ້ວການຕັດບໍ່ມີ, ມີແຕ່ການຈະເລີນອະລິຍະມັກມີອົງແປດ ເພື່ອຮູ້ແຈ້ງນິບພານເທົ່ານັ້ນ. ແຕ່ໂວຫານການຕັດ ການປະຫານອີ່ຫຍັງຕ່າງໆ ເຮົາຕ້ອງທຳຄວາມເຂົ້າໃຈໃໝ່ວ່າເປັນພຽງໂວຫານໃນການເວົ້າ, ເປັນພຽງໂວຫານໃນການເວົ້າ. ຢ່າງເຊັ່ນນີ້ເນາະ, ກຳຈັດຄວາມຫິວ, ກຳຈັດຄວາມຫິວ ເມື່ອຄວາມຫິວເກີດຂຶ້ນແລ້ວ, ໄອ້ການກຳຈັດຄວາມຫິວນັ້ນບໍ່ມີ, ມີແຕ່ການບໍລິໂພກອາຫານເຂົ້າໄປ. ເມື່ອບໍລິໂພກອາຫານເຂົ້າໄປ, ຄວາມຫິວມັນຫາຍເອງ. ເຮົາເລີຍເອີ້ນໂວຫານວ່າກຳຈັດຄວາມຫິວ. ອັນນີ້ຄືກັນ, ກຳຈັດສັງໂຍດກໍຄືການຈະເລີນອະລິຍະມັກອັນປະກອບດ້ວຍອົງແປດ ໃຫ້ຮູ້ແຈ້ງນິບພານ. ສັງໂຍດມັນເກີດຂຶ້ນບໍ່ໄດ້ ກໍເອີ້ນວ່າມັນຖືກຕັດ. ສ່ຳຫັ້ນແຫຼະເນາະ. ວິໄລພັນ ນ້ອມກາບນະມັດສະການພະອາຈານຢູ່ທ່າພະບາດບໍລິຄຳໄຊ. ໂອ້ ສາທຸເດີ ຄົນບ້ານດຽວກັນເນາະ. ພົງສະຫວັນ ວົງດາລາ ນະມັດສະການພະອາຈານແຊມ ຂໍຖາມ ຄົນຖືກອຸບັດຕິເຫດຕາຍແລ້ວເປັນຫຍັງເພິ່ນຈຶ່ງຫ້າມບໍ່ໃຫ້ເຮັດບຸນຫາ 3 ປີຈຶ່ງເຮັດ? ອັນນີ້ເປັນຄວາມເຊື່ອສ່ວນບຸກຄົນ ເປັນຄວາມເຊື່ອສ່ວນບຸກຄົນ ຄວາມເຊື່ອສ່ວນກຸ່ມຄົນ ທີ່ເຊື່ອຖືມົງຄົນຕື່ນຂ່າວ ເອີ້ນວ່າມົງຄົນຕື່ນຂ່າວເນາະ. ຄວາມຈິງແລ້ວນີ້ນະ ບໍ່ມີດອກ ຄົນຕາຍແລ້ວນີ້ ຈະຕາຍຫຸງຕາຍຫ່າ ຈະຕາຍອຸບັດຕິເຫດ ຫຼືຕາຍແນວໃດກໍຕາມແຕ່ແຫຼະ ຄວນເຮັດບຸນຫາທັງໝົດ ເພາະຕາຍແລ້ວຫັ້ນນະ ຫາກວ່າເຂົາໃຈບໍ່ດີ ຕອນໃກ້ຕາຍໄປເກີດເປັນເຜດ ເຜດນີ້ນະ ມັນບໍ່ສາມາດມີເຂົ້າປາອາຫານກິນໄດ້ເໝືອນກັບພວກເຮົາ ລໍຖ້າແຕ່ພວກເຮົານີ້ເຮັດບຸນອຸທິດໃຫ້ເຂົາຈຶ່ງໄດ້ບໍລິໂພກ. ຫາກວ່າພີ່ນ້ອງຂອງພວກເຮົານີ້ນະ ເກີດອຸບັດຕິເຫດຕາຍແລ້ວໄປເກີດເປັນເຜດ ເຮົາຊິປ່ອຍໃຫ້ເຂົາອົດເຂົ້າອົດນ້ຳ ປ່ອຍໃຫ້ເຂົາທຸກທໍລະມານຢູ່ກຳເນີດເຜດ ຈົນຮອດ 3 ປີພຸ້ນເບາະ ຈັ່ງຄ່ອຍຊິເຮັດບຸນໃຫ້ນະ? ຄັນຊັ້ນເດີ ຄິດໃໝ່. ຄວາມຄິດຄວາມເຫັນແບບນີ້ເອີ້ນວ່າມົງຄົນຕື່ນຂ່າວ ຂອງຄົນທີ່ຍັງບໍ່ເຂົ້າໃຈທຳມະຄຳສອນ ເວົ້າເອົາໄວ້ນະ. ພວກເຮົາກໍບໍ່ຕ້ອງໄປເຊື່ອຖືເດີ ບໍ່ຕ້ອງໄປເຊື່ອຖື ເຮັດໂລດເນາະ ບໍ່ຜິດຫຍັງເດີ. ອັນນັ້ນເປັນຄວາມເຊື່ອຖືຂອງກຸ່ມຄົນ ຫຼື ບຸກຄົນຊື່ໆ. ແອນນີ້ສະກາຍ ນະມັດສະການຂ້ານ້ອຍ ຂໍໂອກາດຖາມ. ຂ້ານ້ອຍເຄີຍໄດ້ຍິນຄຳກອນໜຶ່ງວ່າ ທອງແທ່ງຊິໄຮ້ຄ່າ ພະປະຕິມາເປັນກາກປູນ ກາກເກື້ອນຈະເພີ່ມພູນ ມີຄວາມໝາຍແນວໃດຂ້ານ້ອຍ? ໂອ້ ເພິ່ນຖາມໜ້ອຍດຽວ ໄດ້ຕອບໝົດພຸ້ນຕິ ເປັນແບບນີ້. ຈະຕອບສະເພາະທີ່ເພິ່ນຖາມມາເດ້. ຄວາມຈິງແລ້ວຄຳກອນຄຳນີ້ນີ້ມີຍາວກວ່ານີ້ເນາະ ແຕ່ຕອບຕາມທີ່ເພິ່ນເວົ້າມາ. ທອງແທ່ງຊິໄຮ້ຄ່າ ພະປະຕິມາເປັນກາກປູນ ກາກກ້ຽນຈະເພີ່ມພູນ ພະພິລຸນຈະຊົບເຊົາ ເປັນຕົ້ນ. ອັນນີ້ເພິ່ນຖາມມາແຄ່ ທອງແທ່ງຈະໄຮ້ຄ່າ ພະປະຕິມາເປັນກາກປູນ ກາກເກື້ອນຈະເພີ່ມພູນ ຈະຕອບໃຫ້ສາມເດີ. ຄຳກອນເພິ່ນເວົ້າບອກວ່າ ທອງແທ່ງຈະໄຮ້ຄ່າ. ເພິ່ນອຸປະມາວ່າທອງແທ່ງນີ້ເໝືອນກັບທຳມະຄຳສອນ. ທຳມະຄຳສອນຂອງພະສຳມາສຳພຸດທະເຈົ້ານີ້ເປັນຂອງມີຄຸນຄ່າເໝືອນກັບແທ່ງທອງຄຳນະ ແຕ່ວ່າມັນໄຮ້ຄ່າ ໄຮ້ຄ່າສຳລັບຄົນທີ່ມີກິເລດໜາ ມີປັນຍາໜ້ອຍ ຄືພວກເຮົາໃນປັດຈຸບັນນີ້. ເຮົາເຫັນຢ່າງອື່ນສຳຄັນກວ່າທຳມະຄຳສອນ. ເຫັນລາບສັກກາລະ ຄຳສັນລະເສີນ ເງິນຄຳກຳແກ້ວ ຍົດຖາບັນດາສັກ ເຮົາເຫັນສິ່ງເຫຼົ່ານີ້ມີຄ່າກວ່າທຳມະຄຳສອນ. ບໍ່ເຊື່ອເຮົາສັງເກດເບິ່ງແມ ຄັນຄູບາອາຈານອົງໃດເວົ້າທຳມະ ສະແດງທຳມະ ບອກສອນທຳມະ ບໍ່ຄ່ອຍມີຜູ້ໃດນັບຖືລືໜ້າດອກ. ບໍ່ຄ່ອຍມີຄົນເຂົ້າໄປຫາ ບໍ່ຄ່ອຍມີຄົນຍ້ອງຍໍສັນລະເສີນ. ແຕ່ຫາກຄູບາອາຈານອົງໃດເສກນ້ຳມົນ ພົ່ນນ້ຳໝາກ ເສກຕະກຸດ ເຂກກາບານບໍ ໃຫ້ເຈົ້າລວຍໆປັງໆບໍ ໃຫ້ພອນດີໆບໍ ໂອ້ຍ ຍ້ອງຍໍເຫຼືອເກີນ ສັນລະເສີນເຫຼືອເກີນ ພາກັນເຂົ້າໄປກາບໄຫວ້ບູຊາເຫຼືອເກີນ. ເຫັນບໍ່? ເຮົາເຫັນຫຍັງນີ້ສຳຄັນກວ່າ? ເຮົາເຫັນຄວາມລ່ຳລວຍ ຄວາມມັ່ງຄັ່ງ ເຫັນລາບຍົດສັນລະເສີນດີກວ່າທຳມະຄຳສອນ. ສະນັ້ນຜູ້ເຖົ້າເພິ່ນກໍເລີຍບອກວ່າ ທອງແທ່ງຈະໄຮ້ຄ່າ. ທຳມະຄຳສອນຂອງພະສຳມາສຳພຸດທະເຈົ້າປຽບສະເໝືອນທອງຄຳເປັນຂອງໄຮ້ຄ່າ. ຄົນເຂົ້າວັດເຂົ້າວາ ກໍເຂົ້າໄປບໍ່ຄ່ອຍໄດ້ໄປສົນໃຈທຳມະດອກ. ເຂົ້າໄປເພື່ອໃຫ້ຢາກຖືກເລກຖືກເບີ ຢາກໄດ້ຂອງຂັງ ຢາກໄດ້ນ້ຳມົນນ້ຳໝາກ ຢາກໄດ້ສາຍຄົງສາຍແຂນໄປ ບໍ່ໄດ້ສົນໃຈທຳມະຄຳສອນ. ຜູ້ເຖົ້າເພິ່ນເລີຍບອກໄປຈັ່ງຊີ້ ທອງແທ່ງຈະໄຮ້ຄ່າເດີ ທຳມະຄຳສອນຈະໄຮ້ຄ່າ. ພະປະຕິມາເປັນກາກປູນ. ພະປະຕິມາກໍຄືພະພຸດທະຮູບ. ທັງໆທີ່ພະພຸດທະຮູບນີ້ທຸກຄົນສ້າງຂຶ້ນມາເພື່ອເຈາະຈົງພະສຳມາສຳພຸດທະເຈົ້າ ເອີ້ນວ່າອຸເທສິກະເຈດີ ເປັນເຈດີແທນອົງພະສຳມາສຳພຸດທະເຈົ້າ. ຊຸມື້ນີ້ພວກເຮົາເອົາມາເຮັດຫຍັງ? ສ້າງສະສ້າງຊາຍໄວ້. ເວລາຍ່າງເຂົ້າໄປໃກ້ ບາງເທື່ອກະໄປນັ່ງລົງເລີຍໃນແທ່ນພະພຸດທະຮູບ, ບາງເທື່ອກະໃສ່ເກີບເຂົ້າໄປ, ບາງເທື່ອກະໃສ່ໝວກເຂົ້າໄປ. ເຫັນພະພຸດທະຮູບເໝືອນກັບກາກປູນ, ເໝືອນກັບເສດອິດເສດປູນ, ບໍ່ໄດ້ມີຄວາມເຄົາລົບຢຳແຢງຫຍັງເລີຍ. ໜັກໆກວ່າຫັ້ນ ບາງຄົນເອົາພະໄປຂາຍ, ໃຫ້ກັນເຊົ່າ, ໃຫ້ກັນບູຊາ, ຂາຍພະພຸດທະເຈົ້າ. ແບບນີ້ແຫຼະຍາດໂຍມເອີຍ, ເພິ່ນເລີຍບອກວ່າ ທອງແທ່ງຈະໄຮ້ຄ່າ, ພະປະຕິມາຈະກາຍເປັນກາກປູນ, ພະພຸດທະຮູບຈະເໝືອນກັບເສດປູນ, ຄົນຢາກຢຽບກະຢຽບ, ຢາກຍ່ຳກະຍ່ຳ, ຢາກຖິ້ມກະຖິ້ມ, ຢາກວາງກະວາງ, ບໍ່ໄດ້ທຳຄວາມເຄົາລົບຢຳແຢງແລ້ວ. ກາກເກື້ອນຈະເພີ່ມພູນ, ໄອ້ກາກເກື້ອນ ຫຼື ກາກກ້ຽນນີ້ນະ, ຂີ້ກາກຂີ້ກ້ຽນນີ້ ມັນຈະເພີ່ມພູນ. ເພິ່ນອຸປະມາຂີ້ກາກຂີ້ກ້ຽນນີ້ເໝືອນກັບມິດສາທິດຖິ, ເໝືອນກັບຄວາມຊົ່ວຮ້າຍເນາະ. ຂີ້ກາກຂີ້ກ້ຽນນີ້ນະ ມັນເປັນໂລກຕິດຕໍ່. ຄັນຜູ້ໃດເປັນຂີ້ກ້ຽນ ແລະ ເຮົາໄປເອົາເສື້ອເອົາສົ້ງເຂົາມານຸ່ງນີ້ ມັນກໍຈະຕິດຂີ້ກ້ຽນນຳເຂົາ. ອັນນີ້ຄືກັນເລີຍ, ເພິ່ນບອກວ່າ ມິດສາທິດຖິ ຄວາມເຫັນຜິດ ຫຼືວ່າຄວາມຊົ່ວຮ້າຍຕ່າງໆນີ້ ມັນຈະຕິດກັນຫຼາຍ, ໂດຍສະເພາະສັງຄົມໂຊຊຽວຊຸມື້ນີ້ ໄປເສບສິ່ງທີ່ເຂົາດ່າເຂົາວ່າ ໄອ້ສັດບໍ ບັກຫ່າບໍ ບັກຫູງບໍ ມຶງໆ ກູໆ ບໍ ຄຳດ່າຄຳວ່າ ໂອ້ຍ ຕິດກັນໄດ້ດີ. ຄວາມປະພຶດທີ່ບໍ່ດີທີ່ຖືກແຊລົງໂຊຊຽວຫັ້ນນະ ຄົນກໍໄປນ້ອມເອົາມາປະພຶດປະຕິບັດຕາມ. ເພິ່ນເລີຍບອກວ່າ ກາກກ້ຽນຈະເພີ່ມພູນ, ເພິ່ນວ່າ ກາກກ້ຽນຈະເພີ່ມພູນເນາະ. ອັນນີ້ເປັນປິດສະໜາທຳທີ່ແມ່ອອກແອນນີ້ເພິ່ນຖາມມາເດີ, ອາຈານຕອບໃຫ້ສາມຂໍ້ ເພາະວ່າເພິ່ນຖາມມາແຄ່ສາມຂໍ້ເນາະ, ເພາະວ່າຍັງມີຄຳຖາມອີກຫຼາຍເນາະ. ພອນທິບ ນ້ອມກາບພະອາຈານ ຈະເລີນພອນ ສາທຸ. ຊື່ພິນດີ ສາທຸ. ຂ້ານ້ອຍຂໍໂອກາດຖາມພະອາຈານ, ຄົນທີ່ຈະໄປເປັນພະພຸດທະເຈົ້າຕ້ອງໃຊ້ເວລາດົນເທົ່າໃດຈຶ່ງໄດ້ເປັນ? ອັນນີ້ບອກບໍ່ຖືກ ບອກບໍ່ຖືກ. ແຕ່ຖ້າຫາກວ່ານັບຕັ້ງແຕ່ຖືກພະຍາກອນແລ້ວ, ອັນນີ້ເວົ້ານັບຕັ້ງແຕ່ຖືກພະຍາກອນເດີ. ບຸກຄົນໃດບຸກຄົນໜຶ່ງສັ່ງສົມບາລະມີມາແລ້ວ ພຽງພໍໃນການຈະຕັດສະຮູ້ເປັນພະອະລະຫັນແລ້ວ. ຫາກວ່າພະສຳມາສຳພຸດທະເຈົ້າພະອົງໃດພະອົງໜຶ່ງເກີດຂຶ້ນ, ເພິ່ນໄດ້ອອກບວດເປັນບັນພະຊິດ, ຈະເລີນຊານອະພິນຍາໄດ້, ເຂົ້າໄປເຝົ້າພະພຸດທະເຈົ້າ. ຫາກພະສຳມາສຳພຸດທະເຈົ້າພະຍາກອນ, ນັບຕັ້ງແຕ່ມື້ພະຍາກອນໄປ, ຢ່າງຕ່ຳສຸດສີ່ອະສົງໄຂ, ຍິ່ງດ້ວຍແສນກັບ. ອະສົງໄຂນັບແນວໃດ? ຂຽນເລກໜຶ່ງໄວ້ທາງໜ້າ, ຂຽນເລກສູນໄວ້ອີກ 140 ໂຕ, ເອີ້ນວ່າໜຶ່ງອະສົງໄຂ. ກັບໜຶ່ງເດ້ລະ, ພະພຸດທະເຈົ້າເຄີຍອຸປະມາໄວ້ວ່າ ເໝືອນກັບກ້ອນຫີນກ້ອນໜຶ່ງ ແທ່ງທຶບ, ບໍ່ມີຮູ ບໍ່ມີຊ່ອງ ບໍ່ມີໂພງ, ສູງ 16 ກິໂລ, ກວ້າງ 16 ກິໂລ. 100 ປີຈັ່ງມີຄົນເອົາຜ້າມາຖູບາດໜຶ່ງ, 100 ປີຈັ່ງມີຄົນເອົາຜ້າມາຖູບາດໜຶ່ງ. ເຮັດແບບນີ້ ເອົາຜ້າມາຖູ 100 ປີເທື່ອໜຶ່ງ 100 ປີເທື່ອໜຶ່ງ ແບບນີ້ ຈົນຂີ້ຫີນກ້ອນໃຫຍ່ໆ ສູງ 16 ກິໂລນັ້ນ ລາບພຽງກັບໜ້າດິນ, ກັບໜຶ່ງຍັງບໍ່ໝົດໄປ. ອັນນີ້ເອີ້ນວ່າໜຶ່ງກັບ. ແຕ່ວ່າພະສຳມາສຳພຸດທະເຈົ້າສັ່ງສົມບາລະມີມາສີ່ອະສົງໄຂຂອງກັບນີ້ ແລະ ແສນຂອງກັບນີ້, ເສດມັນແສນຂອງກັບນີ້ ດົນນານ. ອັນນີ້ພະພຸດທະເຈົ້າເພິ່ນປັນຍາທິກະເດ້. ຄັນພະພຸດທະເຈົ້າສັດທາທິກະ ແປດອະສົງໄຂ, ແປດອະສົງໄຂຍິ່ງດ້ວຍແສນກັບ. ຄັນພະພຸດທະເຈົ້າວິລິຍາທິກະ ສັ່ງສົມຄວາມພຽນເພື່ອຕັດສະຮູ້ຢ່າງດຽວ, ໃຊ້ຄວາມພຽນອອກໜ້າ 16 ອະສົງໄຂ ຍິ່ງດ້ວຍແສນກັບ. ຢ່າງເຊັ່ນພະສີອານເນາະ, ພະສີອະລິຍະເມດໄຕນີ້ນະ ສັ່ງສົມບາລະມີ 16 ອະສົງໄຂຍິ່ງດ້ວຍແສນກັບ. ພະພຸດທະເຈົ້າຂອງເຮົາສັ່ງສົມບາລະມີສີ່ອະສົງໄຂຍິ່ງດ້ວຍແສນກັບ. ສະແດງວ່າພະສີອານນີ້ນະ ສັ່ງສົມບາລະມີສີ່ເທົ່າໂຕຂອງພະພຸດທະເຈົ້າຂອງເຮົາ. ເບິ່ງດູຫັ້ນນະ ດົນບໍ່? ນະ ອັນນີ້ຕອບແບບຫຍໍ້ໆ, ຢາກເຂົ້າໃຈແຈ່ມແຈ້ງ ມາຫາອາຈານແຊມ ແລ້ວຈະຊີ້ໃຫ້ເບິ່ງຢ່າງຊັດເຈນເນາະ. ອັນນີ້ຕອບທາງອອນລາຍກໍຢ້ານວ່າເວົ້າຫຼາຍເກີນໄປ ຈະບໍ່ໄດ້ຕອບຄຳຖາມອື່ນເນາະ. ຊົມບົວ ນ້ອມກາບນະມັດສະການເຈົ້າຂ້າ. ຂໍອະນຸຍາດສອບຖາມເພື່ອຄວາມກະຈ່າງຂ້າ. ຫາກເວລາພະສົງເດີນທາງແລ້ວ ໄມ່ມີໂຍມຖວາຍພັດຕາຫານເຊົ້າຫຼືເພນ, ພະສົງສາມາດເຂົ້າໄປນັ່ງສັ່ງອາຫານສັນເອງໄດ້ຫຼືໄມ່ເຈົ້າຄະ? ກໍພະສົງໄມ່ສາມາດຂໍຂອງຄົນອື່ນມາສັນໄດ້ ແລະ ພະສົງ ພະພຸດທະເຈົ້າຫ້າມແລກປ່ຽນຊື້ຂາຍກັບຄະລືຫັດ ຫຼື ແລກປ່ຽນຊື້ຂາຍດ້ວຍເງິນທອງໂດຍປະການທັງປວງ. ອັນນີ້ອາດຕະມາພູດຕາມພະວິໄນນະ. ຫາກຖືກໃຈທ່ານໃດ ໄມ່ຖືກໃຈທ່ານໃດກໍຕ້ອງຂໍອະໄພ ເພາະວ່າອາດຕະມາພູດຕາມຫຼັກຂອງທຳວິໄນ. ພະພຸດທະເຈົ້າຫ້າມພິກສຸໄມ່ໃຫ້ຂໍຂອງຄົນອື່ນ ແລະ ຫ້າມພະພິກສຸໄມ່ໃຫ້ຊື້ຂາຍແລກປ່ຽນດ້ວຍເງິນທອງກັບໃຄກໍຕາມ ແລະ ຫ້າມພະພິກສຸແລກຂາຍ ຂໍອະໄພ ແລກປ່ຽນຂອງກັບຄະລືຫັດໂດຍປະການທັງປວງດ້ວຍ. ເຖິງແມ້ຈະເປັນພໍ່ແມ່ຂອງຕົວເອງກໍແລກປ່ຽນໄມ່ໄດ້. ເພາະສະນັ້ນ ຖ້າຫາກພະນີ້ໄປສັ່ງຂອງເອງ ກໍຊື່ວ່າພະໄປຂໍຂອງ. ໂຍມຈະເກັບເງິນຫຼືໄມ່ເກັບເງິນກໍຕາມ ພະເປັນອາບັດແລ້ວ. ຫາກພະຮູ້ຢູ່ວ່າຕ້ອງຊື້ເຂົາແລ້ວໄປສັ່ງຂອງ ອັນນີ້ກໍແນ່ນອນພະເປັນອາບັດເໝືອນກັນນະ. ຖ້າໃຫ້ດີກໍຄືໄປບິນທະບາດໂຍມ. ອາດຕະມານີ້ເຄີຍນະ ໄປຢືນຢູ່ໜ້າເຊເວັ່ນ ກໍຖືບາດໄປ ໄປຢືນຢູ່ໜ້າເຊເວັ່ນນະ ໂຍມເຂົາກໍຜ່ານໄປຜ່ານມາ ເຂົາກໍມອງຢູ່ນະ. ທີນີ້ມີຄົນຢູ່ໃນເຊເວັ່ນນັ້ນກໍເອົາຂະໜົມອອກມາໃສ່ບາດ. ໂຍມຄົນອື່ນເຫັນກໍຮູ້ວ່າ ໂອ້ ພະທ່ານມາບິນທະບາດຕອນເຊົ້າໃຊ່ໄໝ ປະມານ 7 ໂມງເຊົ້າ. ເຂົາກໍເອົາອາຫານມາໃສ່ບ້າງ ຂະໜົມບ້າງ ນົມບ້າງ ອະໄລປະມານນີ້ແຫຼະໂຍມ. ພະທ່ານຈຶ່ງບອກວ່າໃຫ້ບິນທະບາດ ສັນບິນທະບາດນະ ບິນທະບາດບໍລິໂພກດ້ວຍລຳແຂ້ງ. ສະນັ້ນ ພະຈະໄປສັ່ງອາຫານສັນເອງໄມ່ໄດ້ ແຕ່ຖ້າຫາກວ່າມີໂຍມເປັນຄົນສັ່ງ ແລະ ພະເຂົ້າໄປຫາ ອັນນີ້ໄດ້ເນາະ. ອາດຕະມາເນີ້ຍເດີນທາງໄປເທດບ່ອຍນະ ບາງທີກໍໃນປະເທດລາວ ບາງທີກໍປະເທດໄທ. ບາງຄັ້ງນີ້ເດີນທາງເນີ້ຍ ອາດຕະມາໄມ່ມີໄວຍາວັດຈະກອນໄປດ້ວຍນະ. ບາງຄັ້ງກໍສາມະເນນນ້ອຍຮູບໜຶ່ງ ພະພິກສຸຮູບໜຶ່ງ ສອງຮູບໄປດ້ວຍ. ບາງຄັ້ງກໍເດີນທາງຮູບດຽວ. ພໍໄປເຖິງສະໜາມບິນເນີ້ຍ ມັນໄມ່ມີອາຫານຕອນເຊົ້າໃຊ່ໄໝ ໄປແຕ່ເຊົ້າ ໄມ່ມີອາຫານສັນ. ໂຍມເຂົາກໍປະວາລະນາໄວ້ທີ່ລາວ ເຂົາກໍບອກວ່າ ອາຈານ ຖ້າອາຈານໄປເຖິງທີ່ໄໜກໍຕາມ ຕ້ອງການອະໄລໃຫ້ໂທມາຫາໂຍມ. ອາດຕະມາກໍໂທໄປຫາໂຍມ ໂຍມ ອາດຕະມາຕ້ອງການອາຫານ. ໂຍມເຂົາກໍບອກວ່າ ໂຍມຂໍຄຸຍກັບເຈົ້າຂອງຮ້ານໜ່ອຍ. ອາດຕະມາກໍເອົາໂທລະສັບໄປໃຫ້ໂຍມເຂົາຄຸຍກັນ. ໂຍມທີ່ທາງລາວເຂົາກໍເລີຍສັ່ງ ເອົາຂ້າວແກງອະໄລກໍຕາມທີ່ແກສັ່ງ ຖວາຍອາຈານໃຫ້ສັນດ້ວຍ ສົ່ງ QR code ສົ່ງບັນຊີມາ ສັນຈະໂອນເງິນໃຫ້. ອັນນີ້ໂຍມເຂົາຄຸຍກັນຢູ່ ໂຍມເຂົາກໍຄຸຍກັນ ແລ້ວໂຍມເຈົ້າຂອງຮ້ານກໍເອົາອາຫານມາໃຫ້ອາດຕະມາ. ອັນນີ້ໄມ່ຜິດອະໄລນະ ໄມ່ຜິດອະໄລ ສາມາດທຳໄດ້. ເຮົາໄມ່ໄດ້ໄປຂໍເຈົ້າຂອງຮ້ານ ເຮົາໃຫ້ເຈົ້າຂອງຮ້ານນີ້ຄຸຍກັນ. ເຮົາໄມ່ໄດ້ບອກວ່າອາດຕະມາຈະສັ່ງອາຫານຫຼືອະໄລ ເຮົາໄມ່ໄດ້ບອກຢ່າງນັ້ນ. ເຮົາບອກແຄ່ວ່າ ໂຍມ ໂຍມຄຸຍກັບໂຍມໄວຍາວັດຈະກອນອາດຕະມາໄດ້ໄໝ? ໂຍມຄຸຍກັບໂຍມທີ່ໂທມາໄດ້ໄໝ? ເຂົາກໍຄຸຍກັນເອງ ເລື່ອງຂອງເຂົາຄຸຍ ຄຸຍໄດ້ຫຼືໄມ່ໄດ້ ອັນນັ້ນເປັນເລື່ອງຂອງເຂົານະ. ສະນັ້ນ ອາດຕະມາກໍໃຊ້ວິທີການນີ້ແຫຼະ ຖ້າຫາກໄມ່ມີໂຍມໄປດ້ວຍ ເພາະໂຍມເຂົາປະວາລະນາໄວ້ແລ້ວວ່າ ໄປເຖິງທີ່ໄໜກໍຕາມ ຫາກຕ້ອງການອະໄລກໍໃຫ້ບອກ. ໂດຍສະເພາະຢູ່ທີ່ຝັ່ງໄທເນີ້ຍ ຄົນລາວເຂົາໄມ່ຄ່ອຍມີບັນຊີໄທ. ໂຍມຄົນລາວບາງທ່ານເທົ່ານັ້ນທີ່ມີບັນຊີໄທໃຊ່ໄໝ? ໂຍມທີ່ມີບັນຊີໄທເນີ້ຍ ເຂົາກໍບອກ ໄປໄທກໍຍິ່ງຕ້ອງໄດ້ບອກເຂົາ ເຂົາບອກ ໃຫ້ບອກເຂົາໄດ້. ອີກຄັ້ງໜຶ່ງກໍອາດຕະມາໄມ່ມີນ້ຳສັນຢູ່ ນ້ຳສັນກໍໄມ່ມີ ນັ່ງເຄື່ອງບິນມາລົງ ຈະຕໍ່ເຄື່ອງບິນໃຊ່ໄໝ? ມາເຖິງສະໜາມບິນສຸວັນນະພູມນີ້ແຫຼະ ແຕ່ວ່າມັນດັນໄມ່ມີນ້ຳສັນ ໄປຂໍເຂົາກໍໄມ່ໄດ້ ເຂົາໄມ່ໄດ້ປະວາລະນາເຮົາໄວ້ ທຳຍັງໄງດີລະທີນີ້? ກໍໂທໄປຫາໂຍມ ໂຍມ ອາດຕະມາຕ້ອງການນ້ຳດື່ມ ໄມ່ມີນ້ຳດື່ມ. ໂຍມເຂົາກໍບອກວ່າ ໂຍມ ອາຈານເອົາໂທລະສັບໃຫ້ໂຍມຄົນນັ້ນຄຸຍກັບໂຍມໄດ້ໄໝ? ເຂົາກໍສັ່ງນ້ຳໃຫ້ໂຍມ ສັ່ງນ້ຳໂຄກຊີໂຮ່ ສັ່ງນ້ຳດື່ມໃຫ້ ຕ້ອງລໍຕອນເຊົ້າເຖິງຈະເດີນທາງຕໍ່ ເພາະວ່າມາເຖິງສະໜາມບິນກໍ 7 ໂມງເຢັນ ທຸ່ມໜຶ່ງ 2 ທຸ່ມແລ້ວໃຊ່ໄໝ? ມັນກໍໄມ່ມີເຄື່ອງບິນຕໍ່ແລ້ວ ກໍຕ້ອງລໍຖ້ຽວບິນຊ່ວງເຊົ້າ ກໍຕ້ອງໄປນັ່ງຢູ່ໃນຫ້ອງຮັບຮອງພະພິກສຸ ນອນກໍນອນໄມ່ໄດ້ ເພາະວ່ານອນຢູ່ໃນສະໜາມບິນ ໂຍມຂ້າງນອກເຂົາກໍນອນ ພະກໍເປັນອາບັດອີກ ຕ້ອງນັ່ງທັງຄືນນະ ນັ່ງທັງຄືນຈົນເຊົ້ານະ. ເປັນພະມັນກໍຕ້ອງລຳບາກໜ່ອຍໂຍມ ເພາະວ່າຖ້າຫາກຈະເອົາຕາມທຳຕາມວິໄນ ມັນກໍຕ້ອງລຳບາກໜ່ອຍ ແຕ່ວ່າອາດຕະມາວ່າລຳບາກມັນກໍຝຶກຝົນເຮົາດີເໝືອນກັນ ຫາກເຮົາສະບາຍເກີນໄປ ມັນກໍທຳຮ້າຍຕົວເຮົາເອງນະ. ອັນນີ້ແນະນຳຢ່າງນີ້ເນາະໂຍມເນາະ ພະສົງໄປສັ່ງອາຫານສັນເອງໄມ່ໄດ້ ໄປຂໍຕໍ່ຄົນທີ່ເຂົາໄມ່ໃຊ່ຍາດ ໄມ່ໃຊ່ປະວາລະນາໄມ່ໄດ້ ເຮົາຕ້ອງຂໍກັບຄົນທີ່ເປັນຍາດເປັນປະວາລະນາເທົ່ານັ້ນ. ຕ້ອງຂໍອະໄພດ້ວຍນະ ພູດເປັນພາສາໄທ ເພາະວ່າໂຍມຄົນໄທຖາມມາເນາະ. ສາຍຄຳ ແກ້ວຄຳພັນ ສາທຸ ຂ້ານ້ອຍຂໍນ້ອມນະມັດສະການພະອາຈານ. ຍາດຕິທຳທາງຫີນບູນນະ ຍາດຕິທຳທາງຫີນບູນ ອະນຸໂມທະນາບຸນນຳເດີ. ຢ່າລືມເດີ ຍາດຕິທຳຫີນບູນ ຍາດຕິທຳທ່າແຂກ ວັນທີ 21 ຮອດ 24 ເດືອນນີ້ເນາະ ຈະມີງານປະຕິບັດທຳຢູ່ທີ່ວັດປ່າສີດຳດວນ ບ້ານເຫຼົ່າຫຼວງ ເມືອງຫີນບູນ ແຂວງຄຳມ່ວນ ແລະ ວັນທີ 23 ກໍຈະມີການຫຼໍ່ເທທອງ ຫຼໍ່ພະພຸດທະຮູບທອງ ທອງເຫຼືອງເນາະ ໜ້າຕັກປະມານແມັດໜຶ່ງ ແທ່ນແມັດ 20 ສູງປະມານແມັດ 80. ທ່ານໃດຢູ່ໃກ້ ຢາກຈະໄປຮ່ວມບຸນຮ່ວມກຸສົນນຳກັນ ກໍຂໍເຊີນຈະເລີນພອນເດີ ໄປປະຕິບັດທຳ ຟັງທຳ ສົນທະນາທຳ ແລະ ວັນທີ 23 ກະມີການເທທອງ ຫຼໍ່ພະພຸດທະຮູບ ກໍເຊີນຊວນໝົດສູ່ຜູ້ສູ່ຄົນ ຢູ່ໃກ້ຢູ່ໄກ ສາມາດໄປຮ່ວມກັນໄດ້ເນາະ. ກອງມະນີຈັນ ໂຍມແມ່ອອກດາວ ຍາດຕິທຳທາງອາເມລິກາເນາະ ນ້ອມນະມັດສະການພະອາຈານຂ້ານ້ອຍ ຂໍອະນຸໂມທະນາບຸນກັບທ່ານພະອາຈານເດີ ຈະເລີນພອນ ສາທຸ ອະນຸໂມທະນາບຸນນຳ. ອາລິດ ດວງພະຈັນ ສາທຸ ສາທຸ ຂ້ານ້ອຍຂໍກາບນະມັດສະການພະອາຈານ ຕິດຕາມເປັນປະຈຳເດີ ຈະເລີນພອນ ສາທຸ. ສຸດາວັນ ສ້ອຍສຸວັນ ນ້ອມກາບນະມັດສະການພະອາຈານດ້ວຍຄວາມເຄົາລົບຢ່າງສູງ ກາບສາທຸ ສາທຸ ຂ້ານ້ອຍ ຈະເລີນພອນ ອະນຸໂມທະນາບຸນນຳ. ຂວັນເຮືອນ ພະອາຈານຂໍຖາມແດ່ ກໍລະນີຄູບາເອົາເງິນໃຫ້ເຮົາ ກໍຖືວ່າເປັນໜີ້ສົງບໍ່ ຂ້ານ້ອຍ? ໂອ້ ຄູບາອາຈານໃສຄືໃຈດີແທ້ ເອົາເງິນໃຫ້ແມ່ອອກ. ແຕ່ກ່ອນກໍເຄີຍເຫັນແຕ່ແມ່ອອກເນາະ ໄປຖວາຍທານກັບພະສົງ. ດຽວນີ້ນີ້ພະສົງແຈກເງິນເປັນວ່າເລ່ນເລີຍ ແຈກເງິນ ພະສົງເງິນຫຼາຍກວ່າຍາດໂຍມອີກເນາະ. ໂອ້ ກໍສະແດງວ່າຄູບາອາຈານເຮົາລ່ຳລວຍທຸກມື້ນີ້ ຍາດໂຍມທຸກຍາກນະ. ແຕ່ວ່າກະເບິ່ງຕາມສະພາບນັ້ນແຫຼະ ຖ້າຫາກວ່າເງິນເປັນເງິນຄູບາອາຈານເພິ່ນເອງ ເພິ່ນສະຫຼະໃຫ້ເຮົາ ເຮົາກໍບໍ່ຖືວ່າເປັນໜີ້ສົງ. ແຕ່ຫາກເພິ່ນເອົາເງິນສົງມາສະຫຼະໃຫ້ເຮົາ ເອົາເງິນສົງມາໃຫ້ເຮົາ ວ່າຊັ້ນເຖາະໄປ. ຄັນເພິ່ນເອົາເງິນສົງມາໃຫ້ເຮົາ ກໍແມ່ນແຫຼະ ເຮົາກໍມີສ່ວນໃນການເອົາຂອງສົງໄປ ມັນກໍຈະເປັນໜີ້ສົງໄດ້ເດີ. ຄັນຊັ້ນກໍຖາມເພິ່ນກ່ອນວ່າເງິນເພິ່ນບໍ ຫຼືເງິນສົງ? ເພາະວ່າສ່ວນຫຼາຍແລ້ວເຂົາກໍຖວາຍແກ່ສົງເນາະ ສັງຄັດສະເທມະ ຈັ່ງຊີ້ນະ. ຕ້ອງຂໍອະໄພເດີ ຫາກເວົ້າໄປແລ້ວກະທົບກະທົ່ງຈິດໃຈທ່ານຜູ້ໃດຜູ້ໜຶ່ງ ກໍຕ້ອງຂໍອະໄພ. ອາດຕະມາກໍພະຍາຍາມເວົ້າເຊບໆແລ້ວເດ້ເນາະ. ນ້ອຍ ສຸພານິດ ນະມັດສະການ ຂ້ານ້ອຍຂໍໂອກາດຖາມ ເຮົາມີໂທສະຈະລິດ ຈະເອົາທຳຂໍ້ໃດແກ້ເພື່ອໃຫ້ເບົາບາງ? ໂທສະຈະລິດນີ້ກະຕ້ອງໝັ່ນຈະເລີນເມດຕາເນາະ ໝັ່ນຈະເລີນເມດຕາດຸໆ. ເມດຕາກໍຄືຄວາມປາດຖະໜາດີຕໍ່ຜູ້ອື່ນດຸໆ. ນຶກໃຫ້ຄົນອື່ນມີຄວາມສຸກຢູ່ເລື້ອຍໆ. ຄັນເຮົານຶກໃຫ້ຄົນອື່ນມີຄວາມສຸກຢູ່ເລື້ອຍໆນີ້ ເຮົາກໍຈະບໍ່ໂກດ. ແຕ່ຖ້າຫາກເຮົາບໍ່ໄດ້ນຶກໃຫ້ຄົນອື່ນມີຄວາມສຸກ ມັນກໍຈະຮູ້ສຶກໂກດເຂົາ. ສະນັ້ນເນາະ ຄົນທີ່ມີໂທສະຈະລິດກະຄວນຈະເລີນເມດຕາ. ຖ້າຫາກເປັນກຳມະຖານນີ້ ເພິ່ນກໍຊິອະທິບາຍຫຼາຍກວ່າຫັ້ນ. ຖ້າເປັນກຳມະຖານກໍຄວນເປັນພົມວິຫານສີ່ເລີຍ ບໍ່ວ່າຈະເປັນເມດຕາ ກະລຸນາ ມຸທິຕາ ອຸເບກຂາບໍ ຫຼືວ່າກະສິນສີ່ ເອີ້ນວ່າວັນນະກະສິນ ຈັ່ງຊີ້ເປັນຕົ້ນເນາະ. ວິຖີຊົນນະບົດ ນ້ອງພາຄິນ AK ຟາມ. ສາທຸພະອາຈານ, ຂ້ານ້ອຍຢາກໃຫ້ພະອາຈານແນະນຳວິທີການທຳສະມາທິທີ່ຖືກຕ້ອງ ແລະ ໄດ້ຜົນດີທີ່ສຸດແດ່ຂ້ານ້ອຍ. ກາບສາທຸ ສາທຸພະອາຈານ. ຢາກໃຫ້ແນະນຳກຳມະຖານ ເຮັດສະມາທິໃຫ້ໄດ້ຜົນດີທີ່ສຸດແດ່ ເພິ່ນວ່າ. ໂອ້ ຕ້ອງມາຮຽນເດີມື້ອື່ນເດີ. ມື້ອື່ນວັນອາທິດນີ້ ຍາດຕິທຳພາກັນມາຮຽນກຳມະຖານສັງຄະຫະວິພາກ ເວົ້າເລື່ອງຂອງການຈະເລີນສະມາທິ ແລ້ວກໍຈະເລີນວິປັດສະນາ. ມາຮຽນດີບໍ່ນີ້? ວິທີການເຮັດສະມາທິກໍຄືການຝຶກໃຫ້ຈິດສະຫງົບ. ການຝຶກໃຫ້ຈິດສະຫງົບນີ້ມີຫຼາຍວິທີເຫຼືອເກີນເນາະ. ສະມະຖະກຳມະຖານເພິ່ນເວົ້າໄວ້ເຈັດໝວດ, ເວົ້າໄວ້ 40 ຢ່າງໃນການເຮັດຈິດໃຫ້ສະຫງົບ. ກໍຕ້ອງເບິ່ງຈະລິດຂອງເຮົາ. ຈະລິດຂອງເຮົານີ້ວ່າ ເຮົາເປັນຄົນເຈົ້າໂທສະບໍ? ເປັນຄົນເຈົ້າລາຄະບໍ? ຫຼືວ່າເປັນຄົນທີ່ໂງ່ເຊາະບໍ? ເປັນຄົນມີສັດທາຈະລິດບໍ? ຫຼືເປັນຄົນມີສະຕິມີປັນຍາດີ ເອີ້ນວ່າພຸດທິຈະລິດບໍ? ເປັນຄົນວິຕົກຈະລິດ ມັກເວົ້າແຕ່ບໍ່ມັກເຮັດບໍ? ຈັ່ງຊີ້ເນາະ. ໄອ້ແບບນີ້ນີ້ນະ ເຮົາກໍຕ້ອງໄປເບິ່ງເຮົາ. ການຈະເລີນສະມາທິທີ່ຈະໄດ້ຜົນດີທີ່ສຸດກໍຄືສະມາທິທີ່ເຂົ້າກັບຈະລິດຂອງເຮົາເນາະ. ກໍຕ້ອງໄປເບິ່ງຈະລິດກ່ອນເດີ. ຄັນໂທສະຈະລິດກໍຄວນຈະເລີນເມດຕາ ກະລຸນາ ມຸທິຕານີ້ແຫຼະ ຫຼືວ່າຈະເລີນກະສິນສີ ເອົາສີເຫຼືອງ ສີແດງ ສີຂຽວ ສີຂາວ ເປັນຕົ້ນມາເພັ່ງ ຈັ່ງຊີ້ເປັນຕົ້ນ. ຄັນລາຄະຈະລິດກໍຄວນຈະເລີນອະສຸພະກຳມະຖານ. ຄັນເຮົາເປັນຄົນວິຕົກ ເປັນຄົນມັກຟຸ້ງສ້ານ ກໍຕ້ອງອານາປານະສະຕິເນາະ. ອັນນີ້ກໍອາດຈະມາເວົ້າລວມໆໄປກ່ອນນະ ເຈາະຈົງລົງບໍ່ໄດ້ ແລ້ວແຕ່ວ່າຜູ້ໃດເໝາະສົມກັບແບບໃດ. ບາງຄົນນີ້ເອົາບໍ່ໄດ້ແບບທີ່ເວົ້າມາ ເປັນຄົນມີສັດທາຫຼາຍ ກໍຕ້ອງຈະເລີນພຸດທານຸສະຕິ ທຳມານຸສະຕິເປັນຕົ້ນ ພິຈາລະນາຄຸນຂອງພະພຸດທະເຈົ້າ ຄຸນຂອງພະທຳ ຄຸນຂອງພະສົງ ເປັນຕົ້ນແບບນີ້. ອັນຊັ້ນເນາະ ອັນນີ້ຕອບໃຫ້ແບບລວມໆເດີ ຕອບໃຫ້ແບບລວມໆ. ຕ້ອງເຈາະຈົງມາກ່ອນວ່າ ຢາກຈະເລີນສະມາທິໝວດໃດ. ແຕ່ຖ້າຫາກຖາມແບບນີ້ວ່າ ໃຫ້ໄດ້ຜົນດີທີ່ສຸດກໍຄືຕ້ອງສະມາທິທີ່ຕົງຕໍ່ຈະລິດຂອງຕົນ. ອັນນີ້ຕອບແບບລວມໆໄປກ່ອນເນາະ. ສາຍຍັນ ສີສົມບັດ ນ້ອມກາບນະມັດສະການພະອາຈານ ຂໍໂອກາດຖາມ ເຮົາໄດ້ຍິນພະບັນລະຍາຍທຳເລື່ອງໃດກໍຕາມ ແລ້ວເຮົາເອົາມາເວົ້າຕໍ່ໃຫ້ຄົນອື່ນຟັງ ເຮົາຊິບາບບໍ່? ເພື່ອຢາກໃຫ້ເຂົາເຂົ້າວັດຟັງທຳ. ໂອ້ຍ ອັນນີ້ບໍ່ບາບ ອັນນີ້ເອີ້ນວ່າບຸນ ເອີ້ນວ່າມະຫາບຸນ ມະຫາກຸສົນ ການເວົ້າທຳມະໃຫ້ຄົນອື່ນຟັງນີ້ນະ. ນອກຈາກວ່າໄປຟັງສິ່ງທີ່ເປັນມິດສາທິດຖິມາແລ້ວໄປເວົ້າໃຫ້ກັນຟັງ ອັນນັ້ນອາດຈະມີໂທດເນາະ. ຄັນເວົ້າທຳມະທີ່ຖືກຕ້ອງໃຫ້ຄົນອື່ນຟັງດີຫຼາຍ. ພະພຸດທະເຈົ້າຕັດໄວ້ແບບນີ້ວ່າ ສັບພະທານັງ ທຳມະທານັງ ຊິນາຕິ. ການໃຫ້ທຳມະເປັນທານ ຊະນະການໃຫ້ທັງປວງ. ເຮົາໄດ້ເວົ້າທຳມະໃຫ້ຄົນອື່ນຟັງກໍຕາມ, ໄດ້ແຊທຳມະໃຫ້ຄົນອື່ນໄດ້ຍິນໄດ້ຟັງກໍຕາມ, ຫຼືວ່າເຮົາຈັດໃຫ້ມີການຟັງທຳ, ໃຫ້ມີການສົນທະນາທຳເປັນຕົ້ນກໍຕາມ, ຊື່ວ່າເຮົາໃຫ້ທຳມະເປັນທານ. ສະນັ້ນເນາະ, ການແຊທຳມະໃຫ້ຄົນອື່ນຟັງຕໍ່ ຫຼືວ່າການນຳໄປເວົ້າໃຫ້ເຂົາຟັງຕໍ່ ເປັນມະຫາກຸສົນ, ເປັນມະຫາບຸນມະຫາກຸສົນເດີ. ພາກັນເຮັດເດີ. ສົມຫຍັງນີ້? ສົມບູນຫວາ? ທຳມະວົງ. ນະມັດສະການອາຈານ, ຂ້ານ້ອຍຂໍຖາມແດ່ວ່າ ເຮົາອາຍຸ 19 ປີ 3 ເດືອນນີ້ ສາມາດບວດເປັນພະພິກຂຸໄດ້ບໍ່? 19 ປີ 3 ເດືອນ ສາມາດບວດເປັນພະພິກຂຸໄດ້ບໍ່? ຄັນ 19 ປີ 3 ເດືອນແຕ່ກຳເນີດ, ແຕ່ເກີດອອກຈາກທ້ອງແມ່ເນາະ, ສາມາດບວດໄດ້ແລ້ວນະ, ເພາະວ່ານັບລວມເອົາໃນທ້ອງຢ່າງຕ່ຳ 7 ເດືອນ ແລະກະບວກເດືອນທີ່ເກີນມາ ຄື 3 ປີຈະມີແປດສົງຫົນເທື່ອໜຶ່ງ, 3 ປີຈະມີແປດສົງຫົນເທື່ອໜຶ່ງເນາະ, 20 ປີນັ້ນກໍຈະມີແປດສົງຫົນນີ້ເຖິງຫົກເທື່ອ, ເກີນມາ 6 ເດືອນ. ແຕ່ວ່າແຕ່ລະປີຈະມີມື້ 14 ຄ່ຳ, ມື້ດັບ 14 ຄ່ຳນີ້ນະ, ຢູ່ປີໜຶ່ງຫົກມື້, 10 ປີກໍ 60 ມື້, 20 ປີກໍ 120 ມື້, ຖືກ 4 ເດືອນ. ເອົາ 6 ເດືອນນັ້ນມາລົບ 4 ເດືອນກໍເຫຼືອ 2 ເດືອນ, ບວກໃນທ້ອງ 7 ເດືອນ, ລວມເປັນ 9 ເດືອນ. ແລະຕັ້ງແຕ່ເຮົາເກີດມາຈົນຮອດປັດຈຸບັນ 19 ປີ 3 ເດືອນ ບວກ 9 ເດືອນນັ້ນກະບວດຂຶ້ນເນາະ, ບວດຂຶ້ນ. ອັນນີ້ເວົ້າສູ່ຟັງແບບນີ້ເດີ, ແຕ່ວ່າລາຍລະອຽດໃຫ້ໄປສົນທະນາສ່ວນໂຕ ຈັ່ງຄ່ອຍຊິເຂົ້າໃຈໄດ້ແຈ້ງຂຶ້ນກວ່າເກົ່າ. ຕອບວ່າໄດ້ເດີ. ນ້ອຍ ຈັນທະວົງ, ຂ້ານ້ອຍບໍ່ໄດ້ຮັບສະມາທານສິນແປດ, ແຕ່ທຸກວັນອາທິດ ຂ້ານ້ອຍຈະຖືປະຕິບັດຄືກັບຖືສິນແປດຈະໄດ້ບໍ່? ເຮັດແບບໃດກໍໄດ້ບຸນ ຄັນເຈດຕະນາດີ, ຕ່າງແຕ່ວ່າຄັນບໍ່ມີຄວາມຕັ້ງໃຈວ່າຈະຖືສິນອຸໂບສົດອັນປະກອບດ້ວຍອົງແປດ, ເຮົາກໍບໍ່ໄດ້ອານິສົງຂໍ້ຕັ້ງໃຈຈະຖືສິນ. ຫາກເຮົາຕັ້ງໃຈຈະຖືສິນ ແລະ ເຮົາປະຕິບັດຕາມການຖືສິນນັ້ນ ອັນນີ້ເຮົາຈະໄດ້ອານິສົງຂອງສິນນັ້ນນຳເນາະ. ອັນນີ້ຕອບໃຫ້ແບບນີ້ເດີ. ລັດຕະນາ ຈັນທະວົງ ຂ້ານ້ອຍຂໍນ້ອມກາບພະອາຈານດ້ວຍຄວາມເຄົາລົບຢ່າງສູງ ຈະເລີນພອນ. ນາງພູຜາພຸດນະຄະລາດ ນ້ອມກາບນະມັດສະການຂ້ານ້ອຍ ຈະເລີນພອນ. ສາຍນ້ຳວິລຸນ ແຕ່ໂຍມຊອບຟັງທຳມາກ ຟັງແລ້ວໄດ້ຄວາມຮູ້ເຈົ້າຄ່ະ ແລະ ກໍສະບາຍໃຈຂຶ້ນເຍອະ ຈະເລີນພອນ ສາທຸ. ຕິໄທເກີ ກາບນະມັດສະການພະອາຈານ ຈະເລີນພອນ ອະນຸໂມທະນາບຸນ. ຄຸນວັນພູ ກາບນະມັດສະການພະອາຈານ ຂ້ານ້ອຍຂໍຖາມອີກເຈົ້າຄ່ະ ທຳມະຂອງພະທີລະໄຮ້ນາມ ສົມຄວນຟັງໄໝຄະ? ໃຫ້ຄວາມກະຈ່າງໃຫ້ຂ້ານ້ອຍແດ່ ຈະບັນລຸຫຼືຈະຫຼົງທາງ? ອາດຕະມາໄມ່ຢາກຈະພູດນະໂຍມນະ ໄມ່ຢາກຈະພູດວ່າຄວນຟັງທຳມະຂອງໃຄ ຫຼືໄມ່ຄວນຟັງທຳມະຂອງໃຄ. ດຽວຈະເປັນການໄປວ່າຂອງຄົນນີ້ໄມ່ດີ ຂອງຄົນນັ້ນໄມ່ດີເນາະ. ອາດຕະມາຢາກໃຫ້ທຸກຄົນຮຽນຫຼັກຂອງຄຳສອນ ຫຼັກຂອງຄວາມເປັນຈິງເນາະ ຮຽນສະພາບທຳ. ຖ້າຫາກເຮົາຮຽນສະພາບທຳແລ້ວ ທີ່ຮຽກວ່າອະພິທຳນະ ຫາກເຮົາຮຽນສະພາບທຳແລ້ວ ເຮົາຈະຮູ້ວ່າ ໂອ້ ຄົນນີ້ສອນສອດຄ່ອງກັບຄວາມເປັນຈິງ ຄົນນີ້ສອນໄມ່ສອດຄ່ອງກັບຄວາມເປັນຈິງນະ. ອາດຕະມາຢາກໃຫ້ເຂົ້າໃຈຫຼັກກ່ອນ. ຫາກເຂົ້າໃຈຫຼັກແລ້ວ ໂຍມຈະໄມ່ຕ້ອງມາຖາມພະອີກ ເພາະວ່າຄວາມຈິງມັນເປັນແບບນີ້. ຖ້າສອນຜິດຈາກຕົງນີ້ກໍຄືຜິດຈາກຫຼັກຄວາມຈິງເນາະ. ຕອນນີ້ອາດຕະມາໄມ່ຂໍຕອບນະ ເພາະໂຍມຖາມລະບຸຊື່ເກີນໄປ. ທຳມະຂອງພະທີລະໄຮ້ນາມ ສົມຄວນຟັງໄໝຄະ? ໃຫ້ຄວາມກະຈ່າງແຈ້ງຂ້ານ້ອຍແດ່ ຈະບັນລຸຫຼືຈະຫຼົງທາງ? ອັນນີ້ໄມ່ຂໍຕອບນະໂຍມນະ ຕ້ອງຂໍອະໄພດ້ວຍເນາະ ຕ້ອງຂໍອະໄພດ້ວຍ. ສຸກ ໄຊຍະກອນ ນ້ອມກາບນະມັດສະການພະເຖລະຜູ້ຊົງສິນຊົງທຳ ຊົງປະລິຍັດທຳມະຄຳສອນຂອງພະສາສະດາ ຈະເລີນພອນ ສາທຸ ອະນຸໂມທະນາບຸນດ້ວຍ. ຕິວມະນີ ແກ້ວພິທັກ ສາທຸ ຂ້ານ້ອຍຟັງຈາກເມືອງເລົ່າງາມ ອະນຸໂມທະນາບຸນເດີ. ເພັດສະໄໝ ເພັດມະນີ ນ້ອມກາບນະມັດສະການພະອາຈານ ຂ້ານ້ອຍຟັງຢູ່ວັດໄຕເດີ ຂ້ານ້ອຍ ສຽງຊັດເຈນດີ ສາທຸ. ສົມສະໜຸກ ກິບຟາລິນ ນະມັດສະການຂ້ານ້ອຍພະອາຈານ ສຽງຊັດເຈນ ຢູ່ເມືອງນະຄອນເພັງ ສາທຸ. ໂອ້ ແມ່ອອກ ຍາດໂຍມທາງນະຄອນເພັງ ສາທຸ. ໂດຍ ຟັງຈາກອັດຕະປືເດີ. ໂອ້ ຍາດຕິທຳທາງອັດຕະປືເນາະ ໂຍມລັດຕະນາ. ມາເບິ່ງອີກຄຳຖາມໜຶ່ງ. ຈັນສຸດາ ຈັນທາມີນາວົງ ສາທຸພະອາຈານ ຂ້ານ້ອຍແມ່ຈັນສຸດາ ບ້ານໂນນທອງ ຂ້ານ້ອຍຂໍຖາມແດ່ວ່າ ນັບແຕ່ຂ້ານ້ອຍໄດ້ຮັບຟັງທຳທີ່ພະອາຈານໄດ້ສະແດງມາ ຂ້ານ້ອຍໄດ້ເຂົ້າໃຈທຳມະຄຳສອນຂອງອົງສຳມາສຳພຸດທະເຈົ້າຫຼາຍຂຶ້ນ ຂ້ານ້ອຍ ສາທຸ ແລະ ຂ້ານ້ອຍໄດ້ຮັບຊົມພະອາຈານໄລຟ໌ສົດມາຕະຫຼອດ ຂ້ານ້ອຍ. ອັນນີ້ມັນບໍ່ແມ່ນຄຳຖາມເດ້ນີ້ ມັນເປັນການມາຍ້ອງອາຈານເດ້ນີ້ເນາະ. ກະດີເນາະ ສະແດງທັດສະນະຄະຕິຄວາມເຫັນ ອະນຸໂມທະນາບຸນນຳ. ຂັນແກ້ວ ຂ້ານ້ອຍຟັງຢູ່ຕ່າງປະເທດເດີ ແມ່ອອກຂັນແກ້ວ ຈະເລີນພອນ ອະນຸໂມທະນາບຸນນຳເດີ ຂໍໃຫ້ມີຄວາມສຸກທຸກຄົນ. ຄຳຫຼ້າໜຽວ ຂ້ານ້ອຍຟັງຢູ່ປາກເຊ ສາທຸ. ໝີ ສິນທະລາ ສາວັນ ຂ້ານ້ອຍຂໍຖາມແດ່ອາຈານ ຈະໃຫ້ທານສິ່ງໃດຈຶ່ງຈະໄດ້ປັນຍາ ຂ້ານ້ອຍ? ຈະໃຫ້ທານສິ່ງໃດຈະໄດ້ປັນຍາ? ໂອ້ ອັນນີ້ນີ້ໃຫ້ທານນີ້ເນາະ ເຮັດຈັ່ງໃດໄດ້ປັນຍາໃຫ້ທານ? ໄດ້ໃນຂະນະນັ້ນ ຫຼື ໄດ້ໃນອະນາຄົດ? ຄັນຢາກໄດ້ໃນອະນາຄົດເນາະ ໂອ້ ອັນນີ້ກໍຕ້ອງໃຫ້ສິ່ງທີ່ກ່ຽວກັບປັນຍາ ໃຫ້ທຳມະເປັນທານ ແມ່ນບໍ່? ໃຫ້ພະໄຕປິດົກ ອີ່ຫຍັງເປັນຕົ້ນນີ້ແຫຼະເນາະ. ແຕ່ວ່າຄັນຢາກໄດ້ປັນຍາໃນຂະນະນັ້ນ ອັນນີ້ກໍຕ້ອງພິຈາລະນາ ໃຫ້ທານເພື່ອປະໂຫຍດອັນໃດເນາະ? ການໃຫ້ທານນີ້ເປັນໄປເພື່ອປະໂຫຍດຫຍັງ? ເກື້ອກູນແກ່ມະນຸດສົມບັດ, ສະຫວັນສົມບັດ, ນິບພານສົມບັດແບບໃດ? ບັນດິດໃຫ້ທານແບບໃດ? ອົງປະກອບຂອງການໃຫ້ທານແບບໃດ? ຄັນພິນິດພິຈາລະນາແລ້ວໃຫ້ທານແຕ່ລະຄັ້ງແຕ່ລະຄາວ ປັນຍາກໍຈະເກີດຂຶ້ນ. ແນ່ນອນ ປັນຍາເກີດຂຶ້ນແບບນີ້ ໄປເກີດໃນຊາດໃດໆ ກໍຈະເປັນຄົນຜູ້ ະກອບດ້ວຍປັນຍານະ. ແມ່ອອກນຸດ ໂອ້ ຍາຕິທຳເມືອງປາກລາຍ ກາບນະມັດສະການພະອາຈານ ຮັບຟັງຢູ່ຂ້ານ້ອຍ ສາທຸເດີ. ຄຳໃຕ້ ວົງພະຈັນ ນ້ອມກາບອະນຸໂມທະນາ ສາທຸ. ຄູນວັນ ກາບນະມັດສະການເຈົ້າຂ້າ ຄຳວ່າປະດັບປຸງແຕ່ງຈິດ ຢາກໃຫ້ພະອາຈານຂະຫຍາຍຄວາມໃຫ້ຟັງເຈົ້າຂ້າ. ໂອ້ ໝາຍເຖິງໃຫ້ທານໃຊ່ໄໝ? ໃຫ້ທານເພື່ອປະດັບປຸງແຕ່ງຈິດໃຊ່ໄໝ? ໃຫ້ທານເພື່ອປະດັບປຸງແຕ່ງຈິດ ກໍຄືໃຫ້ທານໄມ່ໄດ້ມຸ່ງອານິສົງ ໄມ່ໄດ້ມຸ່ງວ່າເຮົາຈະຕ້ອງໄປເກີດໃນສະຫວັນ ຈະຕ້ອງມີອະໄລບໍລິໂພກ ຈະມີຊື່ສຽງເປັນຕົ້ນ ໄມ່ໄດ້ມຸ່ງຢ່າງນັ້ນ. ໃຫ້ທານເພື່ອກຳຈັດຄວາມໂລບໃນໃຈ ໃຫ້ທານຂົ່ມຄວາມຕະໜີ່ໃນໃຈ ແລະ ໃຫ້ທານໄປແລ້ວທຳໃຫ້ໃຈສະອາດບໍລິສຸດ ໃຫ້ມີຄວາມປີຕິປາໂມດ ແບບນີ້ຮຽກວ່າປະດັບປຸງແຕ່ງຈິດໃຈ. ເມື່ອຈິດໃຈໄມ່ມີຄວາມໂລບ ໄມ່ມີຄວາມຕະໜີ່ ມີຄວາມປື້ມປີຕິຍິນດີຢູ່ ການຈະຈະເລີນສະມາທິໃຫ້ເກີດຂຶ້ນງ່າຍຂຶ້ນໄປ. ມັນກໍຈະເກີດຂຶ້ນງ່າຍ ສະມາທິນີ້ນະ. ວິປັດສະນາປັນຍາກໍເກີດຂຶ້ນງ່າຍ. ຢ່າງນີ້ຮຽກວ່າໃຫ້ທານເພື່ອປະດັບປຸງແຕ່ງຈິດໃຈນະ. ຈັນສຸດາ ຈັນທາມີນາວົງ ສາທຸອາຈານ ຂ້ານ້ອຍຂໍຖາມແດ່ ຂ້ານ້ອຍສະມາທານສິນໃນຕອນຄ່ຳໄດ້ບໍ່ຂ້ານ້ອຍ? ສາທຸ. ພວກເຮົາມັກເວົ້າຜິດເນາະ ສຳປະທານສິນ ສຳມະທານສິນ ຄວນປ່ຽນໃໝ່ເດີ້ ສະມາທານສິນ ຄວນປ່ຽນເປັນສະມາທານສິນ. ສະມາທານສິນແປວ່າຖືເອົາໄປປະຕິບັດໂດຍດີ. ຖາມວ່າສະມາທານສິນຕອນກາງຄືນໄດ້ບໍ່? ໂອ້ຍ ໄດ້ຫັ້ນແຫຼະເນາະ. ສິນນີ້ສະມາທານຕອນໃດກໍໄດ້ໝົດ. ສະມາທານຕອນເຊົ້າກໍມີສິນຕອນເຊົ້າ, ສະມາທານຕອນບ່າຍກໍມີສິນຕອນບ່າຍ, ສະມາທານກາງຄືນກໍມີສິນກາງຄືນ. ແຕ່ໃຫ້ເຂົ້າໃຈຄຳວ່າສະມາທານນັ້ນ, ສະມາທານແປວ່າຕັ້ງໃຈຈະປະພຶດຕາມ, ຕັ້ງໃຈຈະງົດເວັ້ນຕາມ, ເອີ້ນວ່າສະມາທານ. ບໍ່ໄດ້ກ່ຽວວ່າໄປສະມາທານຢູ່ວັດ ຫຼື ຢູ່ບ່ອນໃດ ຫຼື ຕ້ອງເປັ່ງຄຳເວົ້າອອກມາ, ບໍ່ໄດ້ກ່ຽວເນາະ. ພະພອນສະຫວັນວະ. ກາບນະມັດສະການພະອາຈານແຊມ, ຂ້ານ້ອຍມັກຟັງພະອາຈານ, ແຕ່ຂ້ານ້ອຍບໍ່ໄດ້ໄປກາບພະອາຈານ. ໂອ້ ບໍ່ເປັນຫຍັງເດີ້, ຟັງທຳດີຫຼາຍແລ້ວເນາະ, ບໍ່ມາກາບກໍບໍ່ເປັນຫຍັງ. ໃຫ້ຟັງທຳ, ຟັງທຳແລ້ວເຂົ້າໃຈ ແລ້ວກໍເອົາໄປປະພຶດປະຕິບັດ, ນັ້ນສຳເລັດປະໂຫຍດແລ້ວເນາະ. ຫຼາຍອີ່ຫຼີ. ກາບນະມັດສະການພະອາຈານຄັບ, ກະຜົມຂໍຖ່າຍປັນຫາວ່າ, ໜ້າຈະເປັນຖາມນະ, ມີອາຈານສອນທຳມະ, ທ່ານສອນບອກລູກສິດວ່າ ປະລິຍັດຄືໝາຍເຖິງປັນຍາທີ່ຮອບຮູ້ວ່າໄມ່ຮອບຮູ້, ໄມ່ໃຊ່ປະລິຍັດ. ແລ້ວທ່ານວ່າປະລິຍັດໄມ່ໃຊ່ຕົວພະໄຕປິດົກ, ໂດຍທ່ານເຂົ້າໃຈວ່າປະລິຮອບຮູ້, ຍັດຕິປັນຍາ. ອີກຢ່າງໜຶ່ງ, ຄຳວ່າປະລິຍັດທຳ, ທ່ານບອກວ່າເປັນອາລົມຂອງປະລິຍັດ. ອະໄລເປັນອາລົມຂອງປະລິຍັດ? ຄືພະໄຕປິດົກ, ຄືຄວາມຮູ້ປັນຍາ. ກະຜົມຂໍກາບພະອາຈານ, ຂໍພະອາຈານເມດຕາຕອບປັນຫານີ້ຄັບ. ປະລິຍັດກໍຄືຄວາມຮອບຮູ້, ຄວາມຮອບຮູ້. ຄວາມຮອບຮູ້ອະໄລ? ຄວາມຮອບຮູ້ໃນພະໄຕປິດົກ. ອັນນີ້ພູດລວມໆນະ. ຄວາມຮອບຮູ້ໃນພະໄຕປິດົກກໍຄືເຂົ້າໃຈວ່າອັນນີ້ເປັນວິໄນ, ອັນນີ້ເປັນທຳມະ, ອັນນີ້ເປັນສະພາວະທຳ, ອັນນີ້ເປັນກຳມະຖານ. ເຂົ້າໃຈວິທີການປະພຶດຕາມວິໄນ, ເຂົ້າໃຈວິທີການປະພຶດຕາມສິນ, ເຂົ້າໃຈວິທີການປະພຶດຕາມວິປັດສະນາປັນຍາ ເປັນຕົ້ນເຫຼົ່ານີ້. ການຮູ້ແບບນີ້ຮຽກວ່າປະລິຍັດ, ແຕ່ຮູ້ແລ້ວຈະເອົາໄປປະຕິບັດໄດ້ຂະໜາດໄຫນ, ອັນນັ້ນອີກເລື່ອງໜຶ່ງນະ. ສະນັ້ນເນາະ, ປະລິຍັດກໍຄືຄວາມຮອບຮູ້. ທ່ານກໍແປຖືກແລ້ວວ່າຄວາມຮອບຮູ້. ຮູ້ອະໄລລະ? ຮູ້ບັນຍັດ, ຮູ້ຄວາມໝາຍຂອງພຸດທະພົດ, ຮູ້ອຸບາຍໃນການປະຕິບັດຕາມພຸດທະພົດ, ແຕ່ໄມ່ໄດ້ໝາຍຄວາມວ່າຮູ້ແລ້ວຈະປະຕິບັດໄດ້. ບາງທ່ານຮູ້ ແຕ່ໄມ່ສາມາດປະຕິບັດໄດ້, ບາງທ່ານໄມ່ຮູ້ ສາມາດປະຕິບັດໄດ້ກໍມີ, ແຕ່ວ່າໄມ່ຮູ້ ມັນປະຕິບັດໄມ່ຄ່ອຍຖືກເທົ່ານັ້ນເອງນະ. ບາງທ່ານຮູ້ດ້ວຍ ປະຕິບັດໄດ້ດ້ວຍ, ແຕ່ບາງທ່ານໄມ່ຮູ້ເລີຍ ແລະ ປະຕິບັດໄມ່ໄດ້ເລີຍກໍມີ. ສະນັ້ນ ອັນນີ້ຕອບໃຫ້ແບບນີ້ເນາະ, ປະລິຍັດກໍຄືຄວາມຮອບຮູ້. ຮອບຮູ້ໃນອະໄລ? ຮອບຮູ້ໃນພຸດທະພົດ, ໃນຄຳສອນນັ້ນແຫຼະນະ. ວິໄລພອນ ໂອ້ຍ ຊື່ເພິ່ນນີ້ເນາະ ນາມສະກຸນເພິ່ນເວົ້າບໍ່ຖືກເດ້ນີ້ ອ່ານແຕ່ວິໄລພອນເດ້ ຮວນຈັນວ່າ ຮຽນຖາມພະອາຈານດ້ວຍຄວາມເຄົາລົບ ການໄຫວ້ພະສວດມົນກັບການນັ່ງສະມາທິພາວະນາ ອັນໃດຄວນປະຕິບັດເປັນປະຈຳ? ຂອບໃຈພະອາຈານ. ຄວນປະຕິບັດທັງສອງຢ່າງເນາະ ໄຫວ້ພະສາທະຍາຍທຳກໍຄວນປະພຶດ ຄວນປະຕິບັດ ການນັ່ງສະມາທິພາວະນາກໍຄວນເຮັດ. ແຕ່ຖ້າຫາກວ່າບໍ່ໄຫວ້ພະນັ່ງສະມາທິໄດ້ບໍ່ອາຈານ? ກໍໄດ້ຄືກັນ. ບໍ່ນັ່ງສະມາທິໄຫວ້ພະໄດ້ບໍ່ອາຈານ? ກໍໄດ້ ແຕ່ວ່າຄວນເຮັດທັງສອງ ຄວນເຮັດທັງສອງເດີ. ດຶງຫຼວງຊົມພູ ນ້ອມກາບພະອາຈານ ຂ້ານ້ອຍຂໍໂອກາດຖາມ ມີພໍ່ຄ້າຊື້ງົວຄວາຍມາຫາຂ້ານ້ອຍ ຢາກໃຫ້ຂ້ານ້ອຍເອົາລົດໄປແກ່ງົວຄວາຍໃຫ້ ຖ້າຂ້ານ້ອຍໄປເປັນການສົ່ງເສີມບໍ່ພະອາຈານ? ອະນຸເຄາະຂ້ານ້ອຍແດ່. ມີພໍ່ຄ້າມາຊື້ງົວຊື້ຄວາຍ ແລ້ວຂ້ານ້ອຍໄປແກ່ງົວແກ່ຄວາຍໃຫ້ ຂ້ານ້ອຍຈະເປັນການສົ່ງເສີມບໍ່? ກໍເບິ່ງທີ່ເຈດຕະນາເຮົາແຫຼະ ການສົ່ງເສີມຫຼືບໍ່ສົ່ງເສີມ. ຄັນເຮົາມີເຈດຕະນາຢາກໃຫ້ເຂົາເອົາໄປຂ້າ ອັນນີ້ກໍເປັນເຈດຕະນາບໍ່ດີ. ແຕ່ຖ້າຫາກເຮົາໃສ່ໃຈແຄ່ວ່າເຮົາຈະເຮັດໜ້າທີ່ສົ່ງເທົ່ານັ້ນ ບໍ່ໄດ້ຄິດວ່າຈະໃຫ້ເຂົາເອົາໄປຂ້າໄປແກ່ຫຍັງເລີຍ ອັນນັ້ນກໍຍັງບໍ່ທັນມີໂທດເນາະ. ແຕ່ວ່າອັນນີ້ກະຕ້ອງສັງເກດໃຈເຮົາໃຫ້ດີໆເດ້. ສ່ວນຫຼາຍເຮົາກໍຮູ້ຢູ່ແລ້ວວ່າເອົາໄປແລ້ວມັນຈະຕາຍ ມັນກໍຈະເຂົ້າຂ່າຍການສົ່ງເສີມໄດ້. ເຄີຍມີເລື່ອງລາວໜຶ່ງເກີດຂຶ້ນໃນສະໄໝພຸດທະການ. ມີແມ່ອອກຜູ້ໜຶ່ງບັນລຸໂສດາບັນຕັ້ງແຕ່ອາຍຸ 7 ປີ. ພາຍຫຼັງມາແມ່ອອກຜູ້ນີ້ໄປແຕ່ງງານກັບນາຍພານທີ່ຕ້ອງລ່າສັດຊຸມື້. ນາຍພານກໍສັ່ງເອົາທະນູມາ, ເອົາດາບມາ, ເອົາປືນມາ ແລະ ເນາະ. ນາຍພານກໍສັ່ງເມຍ, ເມຍເປັນພະໂສດາບັນ, ເມຍກໍຈັດໃຫ້ແຫຼະເນາະ, ຈັດເຂົ້າຈັດນ້ຳໃຫ້, ຈັດປືນຜາໜ້າໄມ້ໃຫ້. ແຕ່ວ່າເມຍຫັ້ນນະ ກະບໍ່ໄດ້ຄິດວ່າ ຂໍຜົວຈົ່ງເອົາໄປຂ້າສັດເດີ, ບໍ່ໄດ້ຄິດ. ຄິດແຄ່ວ່າເຮົາຈະເຮັດໜ້າທີ່ຂອງເມຍ ກໍຄືເຮັດຕາມຜົວສັ່ງເທົ່ານັ້ນ. ພະພຸດທະເຈົ້າກໍເລີຍບອກວ່າ ປານິມຫິເຈວະໂນນັດສະ ຫະເຣຍະປານິນາວິສັງ ນະພະນັງວິສະມັນນະເວຕິ ນະ. ແປວ່າ ມືຂອງບຸກຄົນຜູ້ບໍ່ມີບາດແຜ ນຳຢາພິດໄປ, ຢາພິດຍ່ອມບໍ່ຊຶມເຂົ້າໄປໃນມືຂອງຜູ້ມີມືທີ່ບໍ່ມີບາດແຜນັ້ນ ฉัນໃດ, ບາບກໍຍ່ອມບໍ່ມີແກ່ຜູ້ບໍ່ກະທຳ. ນັດຖິປາປັງ ອະກຸບພະໂຕ ເພິ່ນວ່າເນາະ. ອັນນີ້ເອົາໄປພິຈາລະນາເອົາເດີ. ຄັນວ່າບໍ່ເຮັດໄດ້ກໍດີ, ຢ້ານຈິດໃຈເສຍຫາຍເນາະ. ຄົນທ່ຽວປ່າ. ກາບພະອາຈານ, ຂ້ານ້ອຍແມ່ສີ ບ້ານຫ້ວຍກະວະ ຟັງທຳມະອາຈານຢູ່ເດີ. ຈະເລີນພອນ, ອະນຸໂມທະນານຳຍາດຕິທຳບ້ານຫ້ວຍກະວະ ເມືອງຫີນບູນເນາະ. ຢ່າລືມເດີ ຍາດຕິທຳເມືອງຫີນບູນ, ວັນທີ 21 ຮອດວັນທີ 24 ນີ້ຈະມີການປະຕິບັດທຳຢູ່ວັດປ່າສີລຳດວນ ບ້ານເລົ່າຫຼວງ ເມືອງຫີນບູນນັ້ນແຫຼະເນາະ. ວັນທີ 23 ກໍມີການເທທອງຫຼໍ່ພະພຸດທະຮູບນະ. ຜູ້ໃດວ່າງ ມີເງື່ອນໄຂກໍໄປຮ່ວມເອົາບຸນນຳກັນ, ຟັງທຳ, ສົນທະນາທຳ ຫຼື ຮ່ວມຫຼໍ່ພະພຸດທະຮູບເນາະ. ໄອ້ ແມ່ນບໍ່ນີ້? ໄອ້ໄວວ່າ ອາດຕະມາອ່ານບໍ່ຄ່ອຍອອກເດີ. ນ້ອມກາບນະມັດສະການພະອາຈານແຊມ, ຂໍຖາມແດ່ ໂຍມແມ່ເພິ່ນຖວາຍຜ້າສີໝາກຄໍ້ນີ້ ຄືສີໄມ້ດູ່ ຂ້ານ້ອຍຄຸມນີ້ຜິດບໍ່ຂ້ານ້ອຍ? ອັນນີ້ບໍ່ບອກວ່າຖືກຫຼືຜິດ, ບອກແຕ່ວ່າພະພຸດທະເຈົ້າຫ້າມພະນຸ່ງຜ້າແປດສີນີ້. ແປດສີຄືຫຍັງແດ່? ໜຶ່ງ ສີເຫຼືອງ, ສອງ ສີຂຽວ, ສາມ ສີແດງ, ສີ່ ສີສົ້ມ, ພາສາໄທເຂົາວ່າສີແສດ, ພາສາລາວແປເປັນສີສົ້ມ, ຫ້າ ສີຊົມພູ, ຫົກ ສີບານເຢັນ, ເຈັດ ສີດຳ, ແປດ ສີຂາວ. ຄັນແປດສີນີ້ນະ ນຸ່ງບໍ່ໄດ້ເນາະ, ນຸ່ງບໍ່ໄດ້. ຫາກເປັນສີອອກໂທນຂຽວ, ນ້ຳເງິນ ເປັນຕົ້ນ, ສົງເຄາະເຂົ້າໃນສີນິນ, ເອີ້ນວ່າສີຂຽວນຳທັງໝົດ. ເວັ້ນຈາກສີເຫຼົ່ານີ້, ສີອື່ນກໍສາມາດໃຊ້ໄດ້ນະ, ບໍ່ຜິດຫຍັງເນາະ. ກໍໄປພິຈາລະນາເອົາເດີ. ນາລີ ນາລີ ນ້ອມກາບນະມັດສະການພະອາຈານ, ສາທຸເດີ, ອະນຸໂມທະນາບຸນນຳ. ເຜືອຄູນ ໂດຍຍາ, ຂ້ານ້ອຍຂໍຖາມແດ່, ພວກຂ້ານ້ອຍຢູ່ອາເມລິກາ ພາກັນເກັບເງິນກັນ ສົ່ງມາໂຮງທານຢູ່ລາວກ່ອນ ເພິ່ນເດີນທຸດົງ. ຕອນເພິ່ນປະຕິບັດທຳ, ພວກຂ້ານ້ອຍພໍຊິໄດ້ບຸນຢູ່ບໍ່? ນີ້ຄວາມຖາມຢູ່ໃນໃຈຢາກຮູ້. ມັນເກີດກຸສົນຕັ້ງແຕ່ພວກເຮົາຕັ້ງໃຈແລ້ວ. ພວກເຮົາຕັ້ງໃຈວ່າ ໂອ້ຍ ພວກຂ້ານ້ອຍຂໍນ້ອມນຳເອົາປັດໄຈເຫຼົ່ານີ້ ຊື້ເຂົ້າປາອາຫານຫວານຄາວ ຖວາຍແກ່ຄູບາອາຈານ ຜູ້ໄປປະພຶດສິນປະຕິບັດທຳເດີ. ຄູບາອາຈານໄດ້ຮູ້ໄດ້ເຫັນທຳອັນໃດ ກໍຂໍໃຫ້ພວກຂ້ານ້ອຍໄດ້ອານິສົງນັ້ນນຳເດີ. ເຮົານ້ອມໃຈຢູ່ແບບນີ້ນະ, ບຸນມັນເກີດຕັ້ງແຕ່ເຮົາຕັ້ງໃຈແລ້ວ. ໃນຂະນະທີ່ເພິ່ນເດີນຈາລິກທຸດົງບໍ ປະຕິບັດທຳບໍ ເຮົາໄດ້ເຫັນ, ເຮົາກະນຶກເຖິງວ່າ ໂອ້ຍ ເພິ່ນໄດ້ບໍລິໂພກເຂົ້ານ້ຳຊ້ຳປາຂ້ອຍເນາະ, ຂ້ອຍໄດ້ໃຫ້ທານດີແລ້ວເນາະ, ບຸນກະເກີດຂຶ້ນກັບພວກແມ່ອອກອີກ. ສະນັ້ນ ພວກແມ່ອອກເຫັນເພິ່ນແລ້ວກະຕ້ອງນຶກດຸໆພ້ອມເນາະ, ເງິນຂອງພວກແມ່ອອກສຳເລັດປະໂຫຍດແລ້ວນະ. ບຸນເກີດຂຶ້ນໃນໃຈຕັ້ງແຕ່ຕອນເລີ່ມມີຄວາມປະສົງຢາກຈະມອບຖວາຍ ເພື່ອຊື້ເຂົ້າປາອາຫານຖວາຍເພິ່ນພຸ້ນແລ້ວນະ. ກາບນະມັດສະການແດ່ຂ້ານ້ອຍ, ຂໍຖາມແດ່ ຄົນທີ່ຕາຍໄປ ຈິດຂອງຄົນນັ້ນຊິໄປຢູ່ໃສຂ້ານ້ອຍ? ຄົນທີ່ຕາຍໄປ ຈິດຊິໄປຢູ່ໃສ? ຕອບໄດ້ຫຼາຍແງ່ເນາະ. ຫາກພະອະລະຫັນຕາຍ ຈິດດັບ, ບໍ່ມີການເກີດອີກ, ບໍ່ມີປະຕິສົນທິອີກນະ. ຖ້າຫາກວ່າພົມພວກອະສັນຍີຕາຍ ຈິດກະດັບ, 500 ມະຫາກັບຈຶ່ງເກີດຂຶ້ນອີກ. ແຕ່ຖ້າຫາກຄົນນອກນີ້ຕາຍ, ຕາຍແລ້ວຈິດກໍຈະມີການເກີດຂຶ້ນເລີຍ, ເອີ້ນວ່າປະຕິສົນທິ. ແຕ່ຈະປະຕິສົນທິເປັນຫຍັງອີກເລື່ອງໜຶ່ງ. ບາງຄັ້ງປະຕິສົນທິເປັນສັດນະລົກ, ບາງຄັ້ງປະຕິສົນທິເປັນສັດເດຍລະສານ, ບາງຄັ້ງປະຕິສົນທິເປັນເປດ ເປັນອະສຸລະກາຍ, ບາງຄັ້ງປະຕິສົນທິເປັນມະນຸດໃນທ້ອງຄົນ, ບາງຄັ້ງປະຕິສົນທິເປັນເທວະດາ. ອັນນີ້ແລ້ວແຕ່ເນາະ. ຈິດຂອງຄົນຈະບໍ່ລອຍໄປຕາມອາກາດຄືພວກເຮົາເຂົ້າໃຈເດ້. ຈິດດວງສຸດທ້າຍເອີ້ນວ່າຈຸຕິຈິດ ຄືດວງຕາຍນັ້ນ ເກີດຂຶ້ນດັບໄປແລ້ວ ປະຕິສົນທິຕ້ອງເກີດຂຶ້ນທັນທີ. ຕາຍແລ້ວຕ້ອງເກີດເລີຍ, ບໍ່ມີໄປເປັນນີ້ເປັນນັ້ນກ່ອນ. ແຕ່ພວກເຮົາເຂົ້າໃຈຜິດວ່າ ຄົນຕາຍແລ້ວໄປເກີດເປັນເປດ, ໄປເກີດເປັນອະສຸລະກາຍ, ໄປເກີດເປັນມະນຸດຫັ້ນນະ, ເຮົາລະເຂົ້າໃຈວ່າເຂົາຍັງບໍ່ເກີດ, ແຕ່ຄວາມຈິງນັ້ນຄືການເກີດແລ້ວ, ຈິດຂອງເຂົາປະຕິສົນທິເປັນສັດເຫຼົ່ານັ້ນຮຽບຮ້ອຍເນາະ. ຕອບໃຫ້ແບບນີ້ເດີ. ຊື່ວ່າຈັ່ງໃດນີ້? ໄອລອຍບໍ່? ນັນທະວັດ ນັນທະລັດວ່າ ໂອ້ຍ ອ່ານໜັງສືພາສາອັງກິດນີ້ມີບັນຫາເດ້ອາຈານນີ້. ນ້ອມກາບພະອາຈານແຊມ. ເພິ່ນຂຽນຊື່ອາຈານຜິດເດີ, ບໍ່ແມ່ນອາຈານແຊນ, ອາຈານແຊມເນາະ. ບາງຄົນເອີ້ນອາຈານແຊມ, ບາງຄົນເອີ້ນອາຈານແຊມ, ບາງຄົນເອີ້ນອາຈານແຊນ. ບໍ່ຖືກເດີ, ອາຈານແຊມ, ແຊມ ຢູລະນັນຫັ້ນນະ. ເກີດໃນຍຸກທີ່ແຊມ ຢູລະນັນກຳລັງດັງ, ກໍເລີຍໄດ້ຊື່ວ່າແຊມ ຕາມແຊມ ຢູລະນັນ. ເພິ່ນຖາມມາວ່າ ຂໍຖາມພະອາຈານແດ່ ຖ້າພໍ່ເອົາເມຍໃໝ່ແລ້ວ ເຮົາບໍ່ເບິ່ງ ມັນຈະສົ່ງກຳໃຫ້ລູກບໍ່? ໃຫ້ລູກໄດ້ບໍ່? ໂອ້ຍ ພໍ່ເອົາເມຍໃໝ່ ເຮົາບໍ່ໄປເບິ່ງພໍ່ ບໍ່ເບິ່ງແຍງພໍ່ ມັນຈະສົ່ງກຳໃຫ້ລູກເຮົາບໍ່? ກຳເຮົາມັນບໍ່ສົ່ງໃຫ້ໃຜ, ກຳເຮົາມັນກໍສົ່ງໃຫ້ເຮົາ. ກຳມັດສະໂກມຫິ ເຮົາມີກຳເປັນຂອງຂອງຕົນ. ກຳມະທາຍາໂທ ເຮົາມີກຳເປັນຜູ້ໃຫ້ຜົນ. ກຳມະໂຍນິ ເຮົາມີກຳເປັນແດນເກີດ. ກຳມະພັນທຸ ເຮົາມີກຳເປັນເຜົ່າພັນ. ກຳມະປະຕິສະລະໂນ ເຮົາມີກຳເປັນທີ່ເພິ່ງອາໄສ. ຍັງກຳມັງກະລິດສາມິ ກັນລະຍານັງວາ ປາປະກັງວາ ຕັດສະທາຍາໂທ ພະວິດສາມິ. ເຮົາຈະເຮັດກຳອັນໃດໄວ້ ກຳດີຫຼືກຳຊົ່ວກໍຕາມ ເຮົາເທົ່ານັ້ນຈະຕ້ອງຮັບຜົນຂອງກຳເຮົາເອງ. ລູກບໍ່ໄດ້ຮັບຜົນເນາະ. ແຕ່ຖ້າຫາກວ່າແມ່ອອກນີ້ນະ ເຮັດແບບຢ່າງໃຫ້ເຂົາເບິ່ງ, ເຈົ້າກໍຍັງບໍ່ເບິ່ງພໍ່ ບໍ່ເບິ່ງແມ່ຫັ້ນເດ້, ຂ້ອຍກໍຊິບໍ່ເບິ່ງເຈົ້າຄືກັນ. ຄວາມຄິດແບບນີ້ກໍອາດຈະເກີດຂຶ້ນກັບລູກເຮົາໄດ້ ກັບຫຼານເຮົາໄດ້ເນາະ. ຄັນຊັ້ນເຮົາຕ້ອງການໃຫ້ລູກເຮົາເຮັດແບບໃດ, ຕ້ອງການໃຫ້ລູກເຮົາເປັນແບບໃດ, ເຮົາຕ້ອງເຮັດເປັນຕົວຢ່າງໃຫ້ເຂົາເບິ່ງ. ເພິ່ນເລີຍມັກເວົ້າແບບນີ້ວ່າ ຕົວຢ່າງທີ່ດີມີຄ່າກວ່າຄຳສອນເນາະ, ຕົວຢ່າງທີ່ດີມີຄ່າກວ່າຄຳສອນນະ. ປູເປ້ ບຸດດີວົງ ນ້ອມກາບນະມັດສະການພະອາຈານ ຈະເລີນພອນ ສາທຸ. ແກ້ວນະຄອນ ສາທຸ ສາທຸ ນ້ອມນະມັດສະການພະອາຈານແຊມ. ນີ້ ອີກແລ້ວ ບໍ່ແມ່ນອາຈານແຊມເດີ ອາຈານແຊມ. ຢູຢີ ພົມສະຫວັນ ຢູຢີ ພົມສະຫວັນ ນ້ອງສາວເນາະ ຢູ່ພະບາດ. ນ້ອມກາບນະມັດສະການພະອາຈານ ຂ້ານ້ອຍຂໍຖາມ ຕ້ອງຝຶກຕົວເອງແນວໃດກ່ອນຕາຍຈຶ່ງບໍ່ໄປອະບາຍຂ້ານ້ອຍ? ໂອ້ ຢ່າໄປຝຶກກ່ອນຕາຍ ຕ້ອງຝຶກແຕ່ດຽວນີ້. ຝຶກຄິດດີໆ ຝຶກເວົ້າແຕ່ແນວດີໆ ຝຶກເຮັດແຕ່ແນວດີໆ. ຊິເຮັດຫຍັງ ຊິເວົ້າຫຍັງ ພິຈາລະນາໃຫ້ມີເຫດມີຜົນດຸໆ ໃຫ້ພະຍາຍາມສະຫຼະແບ່ງປັນດຸໆ ຮັກສາສິນຢູ່ເນືອງໆ ມັກໄຫວ້ພະ ມັກນັ່ງສະມາທິ ມັກແຜ່ເມດຕາ ມັກປາດຖະໜາດີໃຫ້ຄົນອື່ນດຸໆ. ເຮັດຕັ້ງແຕ່ດຽວນີ້ ຢ່າໄປເຮັດຕອນໃກ້ຕາຍ. ຄັນເຮັດແຕ່ດຽວນີ້ຈົນລືມໄປແລ້ວຕອນໃກ້ຕາຍ, ສິ່ງເຫຼົ່ານີ້ຈະໄປປາກົດຕອນໃກ້ຕາຍເອງ, ເຮົາກໍຈະບໍ່ຕ້ອງໄປອະບາຍເນາະ. ທີ່ສຳຄັນຄືຕ້ອງຮັກສາສິນໃຫ້ໄດ້ພ້ອມນະ. ອັນນີ້ຢ່າໄປຝຶກຕອນໃກ້ຕາຍເດີ ຢູຢີເດີ, ຕ້ອງຝຶກແຕ່ດຽວນີ້ເດີ. ຮູ້ແລ້ວບໍ່ລະຊິຕາຍມື້ໃດ? ບໍ່ມີໃຜຮູ້. ເມື່ອບໍ່ມີໃຜຮູ້ ເຮົາກໍເລີຍຕ້ອງຟ້າວຕັ້ງແຕ່ປັດຈຸບັນນີ້ແຫຼະ, ຟ້າວຝຶກຕັ້ງແຕ່ປັດຈຸບັນນີ້ເນາະ. ທ້າວພູຈັນ ຂຸນຊະນະ, ພູຈັນ ຂຸນຊະນະ, ກາບພະອາຈານທີ່ໃຫ້ແສງສະຫວ່າງແກ່ຂ້ານ້ອຍ, ຈະເລີນພອນ, ສາທຸ. ຮ້ານອາຫານມ່ວນໃຈ ຮັບຈັດງານທຸກປະເພດ. ກາບນະມັດສະການພະອາຈານ, ຂ້ານ້ອຍຂໍໂອກາດຖາມວ່າ ການສະເຫຼີຍ, ໂອ້ຍ ສະເຫຼີຍຫຼືສະເຫວີຍນີ້ ໜ້າຈະຂຽນຜິດເນາະ. ການສະເຫວີຍສຸກຂອງເທວະດາຢູ່ແຕ່ລະຊັ້ນ ເພິ່ນຢູ່ກັນແບບໃດນໍ ຂ້ານ້ອຍ? ເພິ່ນກໍມ່ວນເພີດເພີນຢູ່ຫັ້ນແຫຼະ, ຮູບ ສຽງ ກິ່ນ ລົດ ສຳຜັດນີ້ ໂອ້ຍ ມີແຕ່ແນວດີໆ ມີແຕ່ແນວທີ່ເປັນທິບ. ເພິ່ນກໍສະເຫວີຍສຸກຢູ່. ອັນນີ້ເທວະດາຊັ້ນສູງເດີ້, ແຕ່ເທວະດາຊັ້ນຕ່ຳກໍບໍ່ມີຫຍັງບໍລິໂພກກໍມີໄດ໋, ເລາະເລັມກິນເສດອາຫານກໍມີ. ເທວະດາບາງຈຳພວກ ເອີ້ນວ່າເທວະດາຊັ້ນຕ່ຳ, ມັກຮັກສາສິນຢູ່ ແຕ່ວ່າບໍ່ມັກໃຫ້ທານ ບໍ່ມັກແບ່ງປັນ. ໄປເກີດເປັນເທວະດາ ໄດ້ເລາະເກັບເສດອາຫານກິນ ເບິ່ງແມ ເທວະດາຫັ້ນກໍໄດ້. ໂອ້ ເນາະ ເທວະດາກໍບໍ່ແມ່ນວ່າຊິສະເຫວີຍສຸກກັນເບິດສູ່ຄົນເດ້ ສູ່ຕົນເດ້. ຊັ້ນເທວະດາຢູ່ແຕ່ລະຊັ້ນນີ້ນະ ອາຫານກໍເປັນທິບ, ຮູບ ສຽງ ກິ່ນ ລົດ ທີ່ເພິ່ນເຫັນເປັນທິບທັງໝົດ ກໍມ່ວນເບີກບານເນາະ. ເພິ່ນກໍມີແຕ່ມ່ວນແຕ່ຊື່ນຢູ່. ເທວະດາບາງຕົນກະລືມເຮັດບຸນຕໍ່, ຕາຍແລ້ວກໍຕົກນະລົກກໍມີ, ຕາຍແລ້ວມາເກີດເປັນສັດເດຍລະສານເປັນຕົ້ນກໍມີ. ສະນັ້ນເດີ້ ຄົນລ່ຳຄົນລວຍໃນໂລກນີ້ສະເຫວີຍສຸກ, ໃຊ້ຂອງດີ, ກິນຂອງດີ, ຢູ່ທີ່ຫຼູສັນໃດ ເທວະດາກໍສັນນັ້ນ, ແຕ່ວ່າປະນີດກວ່ານີ້ເປັນຫຼາຍພັນຫຼາຍໝື່ນເທົ່າ ແລະ ອາຍຸຢ່າງຕ່ຳ 9 ລ້ານປີຂຶ້ນໄປເນາະ, 9 ລ້ານປີຂຶ້ນໄປ. ແກ້ວນະຄອນ ແສງຈັນນວນ ແສງຈັນອ່ອນຫວາ? ໂອ້ ອ່ານພາສາອັງກິດແນວໃດບຸນີ້ເນາະ. ຂໍໂອກາດແຊເພື່ອເປັນທຳມະທານ ເພື່ອຄວາມຮູ້ແດ່ພວກຂ້ານ້ອຍທັງຫຼາຍ. ສາທຸ. ເກດວະດີ ອິນທິສານເນາະ. ກາບນະມັດສະການພະອາຈານ, ຂ້ານ້ອຍມີຄຳຖາມ, ເປັນຫຍັງປະຕິບັດທຳມາຫຼາຍປີ ຢູ່ໆມີອົງລົງ ເປັນຍ້ອນຫຍັງ? ສະແດງວ່າປະຕິບັດທຳບໍ່ຖືກຕິນີ້ນະ. ຈິດໃຈຂອງພວກເຮົາຖ້າຫາກມັນອ່ອນແອ, ອະມະນຸດມັນກໍສາມາດທີ່ຈະມາແຊກໄດ້ເນາະ. ຖ້າຫາກວ່າຈິດໃຈເຮົາບໍ່ອ່ອນແອ, ຈິດໃຈເຮົາມີສະຕິ, ມີສຳປະຊັນຍະຢູ່ເນືອງໆ, ຈິດໃຈດີຢູ່ເລື້ອຍໆນີ້ນະ, ມີສິນ, ມີກັນລະຍານະທຳ, ບໍ່ມີອົງໃດມາລົງດອກເດີ. ນັ້ນສະແດງວ່າພວກເຮົາປະຕິບັດທຳບໍ່ຖືກເນາະ, ຕ້ອງເຂົ້າໄປຫາຄູບາອາຈານ, ໄປສົນທະນາວິທີການປະພຶດປະຕິບັດໃໝ່ເດີ. ບາງທີເຮົາກໍວ່າເຮົາປະຕິບັດຢູ່, ແຕ່ວ່າຈິດໃຈເຮົາກັບອ່ອນແອລົງ, ອະມະນຸດມັນກໍສາມາດຄວບຄຸມເຮົາໄດ້ເນາະ. ແມ່ສະຫຼາດ, ນ້ອງແຕງໂມ, ຍາດຕິທຳທາງຫີນບູນ. ນ້ອມກາບນະມັດສະການພະອາຈານ, ຂ້ານ້ອຍຂໍຖາມແດ່, ຄົນເປັນຫຍັງຄືມັກໄປທຳບຸນແຕ່ມື້ວັນສິນ? ຫຼືວ່າໄດ້ບຸນຫຼາຍກ່ອນມື້ທຳມະດາບໍ່ ຂ້ານ້ອຍ? ໂອ້ ເນາະ, ສະໄໝກ່ອນນີ້ນະ ວັນສິນມັນເປັນວັນຢຸດ, ເຂົາຢຸດຂ້າສັດ, ເຂົາຢຸດເຮັດວຽກ, ເຂົາກໍເລີຍມັກໄປໃຫ້ທານ, ມັກໄປສະມາທານສິນ, ໄປຮັກສາສິນອຸໂບສົດກັນເນາະ. ສະນັ້ນ ວັນສິນຈຶ່ງເປັນວັນຢຸດນະ, ວັນທີ່ທຸກຄົນຄວນມີສິນ, ເປັນວັນພະ, ທຸກຄົນຕ້ອງເຮັດໂຕເໝືອນພະ, ສະໄໝກ່ອນນະ. ບໍ່ແມ່ນວ່າໄປເຮັດບຸນວັນສິນໄດ້ບຸນຫຼາຍ, ບໍ່ແມ່ນເດ້. ເພິ່ນບອກໄວ້ຈັ່ງຊີ້ເດີ, ກິນທ່ານສ້າງບໍ່ມີເລີກຄະລ່ຳວັນ, ບໍ່ມີສິນອຸໂບສົດ ຫຼືວ່າວັນສິນໜ້ອຍ, ມະໂນໃສແຈ່ມແຈ້ງ ກຸສົນບໍ່ມີເວັ້ນວ່າງ, ວັນສິນບາດໂຕ່ງລົ້ນ ຕ່າງມື້ບາດບໍ່ເຕັມຊັ້ນບໍ ເພິ່ນວ່າ. ຄັນເອົາບາດໄປໂຕ່ງເອົານ້ຳນີ້ນະ, ໂຕ່ງວັນສິນມັນຈັ່ງເຕັມບໍບາດຫັ້ນນະ? ຫຼືວ່າໂຕ່ງມື້ໃດກໍເຕັມ? ມັນກໍໂຕ່ງມື້ໃດກໍເຕັມແມ່ນບໍ່? ເຮັດບຸນຄືກັນ, ໃຫ້ທານຄືກັນ, ເຮັດມື້ໃດໄດ້ບຸນມື້ນັ້ນ, ມື້ໃດໃສ່ໃຈໄດ້ດີ, ມື້ນັ້ນກໍໄດ້ບຸນຫຼາຍ. ບໍ່ໄດ້ກ່ຽວກັບວ່າມື້ດັບວັນສິນອີ່ຫຍັງເລີຍເນາະ. ແຕ່ວ່າມື້ດັບວັນສິນນະ ມັນເໝາະ, ເໝາະຍ້ອນຫຍັງ? ເພາະວ່າຄົນທັງຫຼາຍພາກັນເວັ້ນຈາກການຂ້າສັດ, ຄົນທັງຫຼາຍເວັ້ນຈາກການເຮັດແນວອື່ນ. ແຕ່ປັດຈຸບັນນີ້ບໍ່ແມ່ນເດ້, ມື້ວັນສິນປຶບເປັນມື້ຊຸມແຊວ, ຊຸມແຊວແມວໂພງ, ເອົາເຫຼົ້າເອົາເບຍມາສູ່ກັນກິນ, ພາກັນໄປຕຶກເບັດ ໄປຂ້າສັດຢູ່ສວນຢູ່ຊ່ອນ. ກະຜິດຈຸດປະສົງຂອງວັນສິນໄປ ປັດຈຸບັນນີ້ເນາະ. ຊິຣິນາ ແມ່ອອກນົກ ສາທຸ ສາທຸ ຂໍອະນຸໂມທະນາບຸນນຳອາຈານເດີ ຈະເລີນພອນ. ມື້ນີ້ໃຊ້ເວລາມາເກືອບ 2 ຊົ່ວໂມງແລ້ວເນາະ, ໃຊ້ເວລາມາເກືອບ 2 ຊົ່ວໂມງແລ້ວ ແມ່ນບໍ່? ໜ້າຈະເກືອບ 2 ຊົ່ວໂມງແລ້ວເດນີ້ເນາະ, ຊົ່ວໂມງເຄິ່ງເນາະ, ຊົ່ວໂມງເຄິ່ງແລ້ວ. ກະຈະຕອບບັນຫາໃຫ້ອີກຈັກບັນຫາເນາະ. ນະມັດສະການພະອາຈານ, ຂ້ານ້ອຍຢາກຝຶກເຮັດອານາປານະສະຕິ, ຕ້ອງເລີ່ມປະຕິບັດຈາກຈຸດໃດຂ້ານ້ອຍ? ອານາປານະສະຕິ, ອານາປານະສະຕິກໍຄືລົມຫາຍໃຈເຂົ້າ ລົມຫາຍໃຈອອກເນາະ. ອານາປານະນີ້ນະ ລົມຫາຍໃຈເຂົ້າ ລົມຫາຍໃຈອອກ. ການປະຕິບັດອານາປານະສະຕິ ຖ້າຫາກປະຕິບັດເພື່ອໃຫ້ໄດ້ສະມາທິນີ້ນະ ກໍຕ້ອງມາກຳນົດລົມຫາຍໃຈເຂົ້າ ລົມຫາຍໃຈອອກນີ້ແຫຼະ. ບໍ່ຕ້ອງໄປພິຈາລະນາການເກີດການດັບຂອງມັນອີ່ຫຍັງເລີຍ. ໃຫ້ຮູ້ແຕ່ວ່າມັນເຂົ້າ ມັນອອກ ມັນເຂົ້າ ມັນອອກ ມັນເຂົ້າ ມັນອອກ. ຮູ້ຕາມມັນ ຮູ້ຕາມມັນ ຮູ້ຢູ່ເລື້ອຍໆແບບນີ້ ເອີ້ນວ່າການປະຕິບັດອານາປານະສະຕິນະ. ຄັນເຮົາຮູ້ມັນເລື້ອຍໆແບບນີ້ ຮູ້ໄປດົນເຂົ້າ ດົນເຂົ້າ ດົນເຂົ້າຫັ້ນນະ ຈິດໃຈມັນກໍຈະສະຫງົບລົງ, ລົມຫາຍໃຈກໍຈະເບົາລົງ ເບົາລົງ ເບົາລົງເລື້ອຍໆ, ສະມາທິເລີ່ມດີຂຶ້ນ, ລົມຫາຍໃຈກໍຈະເບົາລົງຕາມລຳດັບ. ແຮງໃຈລະອຽດຂຶ້ນສ່ຳໃດ ລົມຫາຍໃຈແຮ່ງເບົາລົງສ່ຳຫັ້ນ. ບາງຄັ້ງເໝືອນກັບບໍ່ໄດ້ຫາຍໃຈ, ແຕ່ຄົນທັງຫຼາຍກໍຈະຢ້ານກົວເນາະ. ແຕ່ວ່າອານາປານະສະຕິນີ້ເນາະ ຖ້າຫາກວ່າຈະໄດ້ສະມາທິ ຈະຈະເລີນໃຫ້ໄດ້ສະມາທິແທ້ໆນີ້ ມັນຕ້ອງມີນິມິດຂອງສະມາທິເກີດຂຶ້ນ. ເຮົາເບິ່ງລົມຫາຍໃຈໄປເລື້ອຍໆນີ້ນະ ມັນກໍຈະມີຄວາມສະຫວ່າງແບບເບົາໆ ແຜ່ວໆ ເໝືອນກັບເຮົາມືນຕາເບິ່ງດອກໄຟແລ້ວຫຼັບລົງ. ມັນກໍຈະມີແບບນີ້ແຫຼະມາປາກົດ ມາປາກົດເທື່ອລະໜ້ອຍ ເທື່ອລະໜ້ອຍ. ຄັນໃຈເຮົາໄປໃສ່ໃຈມັນ ສະມາທິກໍຈະຫາຍ. ຄັນຊັ້ນເຮົາກໍຕ້ອງຢ່າລືມວ່າເຮົາກຳລັງຈະເລີນອານາປານະສະຕິ ກໍເບິ່ງລົມຫາຍໃຈຫັ້ນ ກໍຢູ່ກັບລົມຫາຍໃຈນັ້ນແຫຼະ ຈົນກວ່າແສງສະຫວ່າງນັ້ນມັນມາປາກົດເປັນອັນດຽວກັບລົມຫາຍໃຈແລ້ວ. ຢູ່ດົນໆກໍເປັນແບບນັ້ນແລ້ວ ບໍ່ຟຸ້ງຊ່ານແລ້ວ ຈຶ່ງຄ່ອຍໄປເພັ່ງຕົວນັ້ນເນາະ. ເພັ່ງນິມິດນັ້ນ ຫາກຄົນທີ່ມີອຸປະນິໄສກໍຈະສາມາດເຂົ້າຊານໄດ້. ບາງຄົນບໍ່ມີອຸປະນິໄສກໍເຂົ້າຊານບໍ່ໄດ້. ຄັນເຂົ້າຊານໄດ້ແລ້ວບາດນີ້ ກໍພະຍາຍາມເຂົ້າຊານອອກຊານຢູ່ເລື້ອຍໆ ເຂົ້າຊານອອກຊານຢູ່ເລື້ອຍໆນີ້ນະ. ຫາກຢາກຈະເລີນຊານຊັ້ນສູງຂຶ້ນໄປຕໍ່ ກໍພະຍາຍາມເຫັນໂທດຂອງຊານຊັ້ນຕົ້ນນັ້ນ ກໍນ້ອມໃຈໄປຫາຊານຊັ້ນສູງກວ່າ ມັນກໍຈະບັນລຸທຸຕິຍະຊານ ຕະຕິຍະຊານໄປເລື້ອຍ. ແຕ່ຖ້າຫາກວ່າຢາກໃຊ້ເປັນບາດຂອງການຈະເລີນວິປັດສະນາບາດນີ້ນະ ກໍອອກມາແລ້ວກໍພິຈາລະນາ ມາພິຈາລະນາວິຕົກວິຈານ ປີຕິສຸກເອກະຄະຕານັ້ນ ພິຈາລະນາວ່າມັນຕັ້ງຢູ່ໃສ ຕັ້ງຢູ່ຫະທະຍະວັດຖຸເປັນຕົ້ນນັ້ນ ກໍພິຈາລະນາໃຫ້ເຫັນວ່າສິ່ງເຫຼົ່ານີ້ເກີດຂຶ້ນຕັ້ງຢູ່ກໍແຕກດັບໄປເປັນທຳມະດາ ມັນບໍ່ທ່ຽງ ເມື່ອບໍ່ທ່ຽງກໍເປັນທຸກ ເປັນທຸກກໍເປັນອະນັດຕາເປັນຕົ້ນ. ວິປັດສະນາປັນຍາມັນກໍເກີດຂຶ້ນຕາມລຳດັບໄປເນາະ. ສະນັ້ນເນາະ ການຈະເລີນອານາປານະສະຕິນີ້ມັນຍາກແຕ່ເບື້ອງຕົ້ນນີ້ແຫຼະ ຍາກຕອນທີ່ຢາກເຮັດໃຫ້ມັນສະຫງົບນີ້ແຫຼະ. ສະນັ້ນຄູບາອາຈານຫຼາຍໆທ່ານເພິ່ນກໍເລີຍມີອຸບາຍ ຕັ້ງແຕ່ສະໄໝພຸດທະການມາ ເພິ່ນກໍມີອຸບາຍໃຫ້ມີການລະລຶກ ເອີ້ນວ່າບໍລິກຳ. ຈະລະລຶກໃນໃຈວ່າພຸດໂທ ພຸດໂທບໍກໍຕາມແຕ່ ຫຼືຈະນັບບໍ ຫາຍໃຈເຂົ້າ ຫາຍໃຈອອກໜຶ່ງ ຫາຍໃຈເຂົ້າ ຫາຍໃຈອອກສອງ ນັບໄປເລື້ອຍໆ ຫາຍໃຈເຂົ້າ ຫາຍໃຈອອກ ນັບສາມ ລະລຶກໃນໃຈເລື້ອຍໆນີ້ນະ. ອັນຢ່ານັບເກີນ 10 ຢ່ານັບຕ່ຳກວ່າຫ້າ ຄັນຕ່ຳກວ່າຫ້າກໍຈະມັນພະວົງໄປ ເກີນ 10 ກໍໃຈຈະພະວົງນຳ ກໍຈະເປັນເຫດໃຫ້ໃຈບໍ່ທຸ່ນທ່ຽງ. ເອົາສ່ຳປະມານ 10 ລົງມານີ້ ເອົາ ບາງຄົນມັກອະລິຍະມັກມີອົງແປດ ກໍນັບຮອດແປດ ຫາຍໃຈເຂົ້າ ຫາຍໃຈອອກກໍນັບໜຶ່ງ ຫາຍໃຈເຂົ້າ ຫາຍໃຈອອກນັບສອງ ໄປແບບນີ້ແຫຼະ ຈົນກວ່າໃຈມັນສະຫງົບແລ້ວນີ້ນະ ຄຳບໍລິກຳມັນຈະຫາຍໄປເອງ ແລ້ວມັນຈະມາຮູ້ຢູ່ກັບລົມນີ້ບາດນີ້ ກໍຈັ່ງຄ່ອຍດຳເນີນໄປຕໍ່. ແມ່ນບໍ່ ຄູບາອາຈານບາງອົງເນີ້ຍ ໃຫ້ລະລຶກພຸດໂທຢ່າງດຽວເລີຍ ພຸດໂທ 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 ພຸດໂທໄປ ສຸດທ້າຍກໍຕ້ອງມາລົງທີ່ລົມຫາຍໃຈຄືເກົ່າເນາະ. ບາງເທື່ອເພິ່ນກໍເລີຍເອົາການນັບນີ້ນະ ເອົາການບໍລິກຳຄຳວ່າພຸດໂທນີ້ມາໃສ່ກັບລົມຫາຍໃຈ ເຂົ້າພຸດອອກໂທ ເຂົ້າພຸດອອກໂທເປັນຕົ້ນ ກະເປັນອຸບາຍໃນການເຮັດໃຫ້ໃຈສະຫງົບນັ້ນເອງເນາະ ເຮັດໃຈບໍ່ຟຸ້ງຊ່ານ. ກະເລີ່ມຕົ້ນຈາກຈຸດນີ້ແຫຼະເນາະ ໄປຕາມລຳດັບໄປ. ຈັນທະທຳມະພິກຂຸ ນະມັດສະການ ຂໍສອບຖາມຄັບ ອາຫານບິນທະບາດທີ່ເຮົາໄດ້ມາ ສາມາດນຳໄປໃຊ້ໜີ້ສົງ ເປັນຄະລຸພັນ ເຊັ່ນໄມ້ ໄດ້ໄໝຄັບ? ຄວາມຈິງແລ້ວໄດ້ໝົດເລີຍນະຄັບ ຫາກມີຄະລຸພັນກໍເອົາຄະລຸພັນໃຊ້ ຫາກໄມ່ມີຄະລຸພັນກໍເອົາພັດຕາຫານໃຊ້ ແລ້ວກໍຄິດຈຳນວນລາຄາເອົາ. ສົມມຸດວ່າເຮົາເອົາຕຽງຂອງສົງໄປໃຊ້ ຕຽງຂອງສົງນີ້ມັນລາຄາ 1000 ບາດ ເຮົາກໍຕີລາຄາເອົາ ເຮົາໄດ້ອະໄລກໍຕາມມານະ ໄດ້ບິນທະບາດ ໄດ້ຈີວອນມາກໍຕາມ ກໍທຽບລາຄາແລ້ວກໍໃຊ້ໜີ້ສົງໄດ້ເໝືອນກັນນະຮະ. ຖ້າຫາກໄມ່ມີເລີຍ ເຖິງແມ້ວ່າຈະໃຊ້ແຮງ ໄມ່ມີຂ້າວ ໄມ່ມີຈີວອນໄປໃຊ້ໜີ້ສົງເປັນຕົ້ນ ກໍໃຊ້ເຣ້ວແຮງໄດ້ ກວາດລານວັດ ລ້າງຫ້ອງນ້ຳເປັນຕົ້ນ ກໍຕີລາຄາເອົາໄດ້. ເອົາ ລ້າງຫ້ອງນ້ຳເນີ້ຍ ປົກກະຕິແລ້ວເຂົາລ້າງກັນໄດ້ເທົ່າໃດ? ກວາດລານເຈດີເນີ້ຍ ກວາດລານວັດເນີ້ຍ ປົກກະຕິແລ້ວຄ່າແຮງເທົ່າໃດ? ເທົ່າທີ່ເຮົາທຳເນີ້ຍ ກໍຂໍເອົາແຮງນີ້ແຫຼະໃຊ້ໜີ້ສົງ ຢ່າງນີ້ກໍຍັງໄດ້ເລີຍຄັບນະ. ນີ້ຕອບໃຫ້ແບບນີ້ນະຄັບ. ກໍຄົງຈະພໍສົມຄວນກ່ອນມື້ນີ້ເນາະ. ໃຊ້ສຽງມາຫຼາຍຕັ້ງແຕ່ເຊົ້າ, ຕອນເຊົ້າກະສອນຄາບໜຶ່ງ, ຕອນບ່າຍກະສອນສອງຄາບ, ຕອນແລງກະໄດ້ມາຮ່ວມສົນທະນາທຳນຳເລັກນ້ອຍ. ເນື່ອງຈາກມື້ນີ້ເປັນວັນພະໃຫຍ່ ວັນທຳມັດສະວະນະ ເປັນວັນອຸໂບສົດ. ຍາດໂຍມຫຼາຍໆທ່ານກະໄປຮັກສາສິນອຸໂບສົດ, ຫຼາຍໆທ່ານກະເຂົ້າວັດຟັງທຳ. ກະຂໍອະນຸໂມທະນາບຸນນຳທຸກຄົນທຸກທ່ານເນາະ. ມື້ນີ້ອາດຕະມາພາບໄດ້ມາສົນທະນາປາໄສກັບທຸກຄົນທຸກທ່ານ. ຫາກຄຳເວົ້າຄຳວ່າອາດຕະມາພາບໄປກະທົບກະທັ່ງຈິດໃຈທ່ານຜູ້ໃດຜູ້ໜຶ່ງ ກໍຂໍຂະມາລາໂທດມາ ນະ ໂອກາດນີ້ນຳ. ບຸນໃດກຸສົນໃດທີ່ທຸກຄົນທຸກທ່ານໄດ້ເຮັດແລ້ວ ອາດຕະມາພາບກໍຂໍອະນຸໂມທະນາສາທຸການນຳ. ອາດຕະມາພາບເອງໄດ້ເຮັດບຸນກຸສົນອັນໃດອັນໜຶ່ງ ຕັ້ງແຕ່ອະດີດຈົນເຖິງປັດຈຸບັນ, ບໍ່ວ່າຈະເປັນທານ, ສິນ, ພາວະນາ, ການຕັ້ງໃຈສອນທຳມະເປັນຕົ້ນກໍຕາມ, ກໍຂໍແບ່ງບຸນທັງໝົດນີ້ໃຫ້ທຸກຄົນທຸກທ່ານຈົ່ງມີສ່ວນຮ່ວມ. ຂໍໃຫ້ສັບພະສັດທັງຫຼາຍຈົ່ງມີສ່ວນຮ່ວມໃນບຸນທັງຫຼາຍເຫຼົ່ານັ້ນ. ຂໍໃຫ້ສັບພະສັດທັງຫຼາຍຈົ່ງເປັນຜູ້ມີຄວາມສຸກໂດຍທົ່ວກັນ. ທ້າຍທີ່ສຸດແລ້ວ ກໍຂໍໃຫ້ບຸນທັງໝົດຈົ່ງເປັນປັດໄຈໃຫ້ທຸກຄົນທຸກທ່ານ ຈົ່ງໄດ້ບັນລຸເຖິງມັກຜົນນິບພານໃນອະນາຄົດຕະການອັນໃກ້ນີ້ໂດຍທົ່ວກັນທຸກທ່ານທຸກຄົນເທີ້ນ.